ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܘܠܘܕܝܐ ܣܪܓܝܣ. ܐܕܝܐ ܓܘ ܡܬܐ ܕܣܛܠܘܒܐ ܝܘܚ، ܡܬܐ ܕܣܛܠܘܒܐ ܓܘ ܕܫܬܐ ܕܐܘܪܡܝ ܝܠܗ. ܐܕܝܐ ܐܗܐ ܕܘܟܬܐ ܕܒܚܙܝܐ ܝܬܘܢ ܥܒܪܬܐ ܕܓܘ ܡܬܐ ܝܠܗ، ܘܐܢܝ ܐܝܠܢ̈ܐ ܒܚܙܝܐ ܝܘܢ ܠܐܟܐ ܚܕܪ̈ܐ ܡܢ ܒܢܝ̈ ܡܬܐ ܕܝܢܐ ܝܬܝܒܐ. ܐܙܠܚ ܩܪܒܢܚ ܥܠܝܗܝ، ܒܕܪܚ ܫܠܡܐ ܥܠܝܗܝ، ܚܙܚ ܐܢܝ ܡܢܝ ܝܢܐ. ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ. ܫܠܡܐ ܥܠܘܟܘܢ. ܕܐܟܝ ܝܬܘܢ؟ ܐܢܐ ܫܡܝ ܘܠܘܕܝܐ ܝܠܗ، ܐܢܝ ܦܝܠܡܐ ܒܫܩܠܐ ܝܘܢ ܡܚܙܢ ܩܐ ܟܠܗ ܣܘܪ̈ܝܐ ܐܬܘܪ̈ܝܐ ܕܐܝܬܢ ܓܘ ܕܘܢܝܐ، ܝܕܥܝ ܩܕ ܣܛܠܘܒܐ ܐܝܟܐ ܝܠܗ، ܘܐܚܬܘܢ ܙܐ ܥܕܢܐ ܥܕܢܐ ܐܢ ܒܥܝܬܘܢ ܓܢܘܟܘܢ ܡܕܥܝܡܘܢ ܠܗ. ܐܢܬ ܡܝܩܪܐ؟ ܐܢܐ ܢܝܢܘܣ، ܫܡܘܐܝܠ ܒܢܝ ܣܛܠܘܒܐ. ܢܝܢܘܣ. ܗܐ. ܫܡܘܐܝܠ ܒܢܝ ܣܛܠܘܒܐ. ܫܡܐ ܕܝܡܘܟ ܡܘ ܝܠܗ؟ ܬܢܝ ܚܕܟܐ ܗܩܝ ܒܘܬ ܓܢܘܟ. ܫܡܐ ܕܝܡܝ ܣܣܠܝܐ. ܠܐܟܐ ܐܚܢܢ ܕܫܬܐ ܦܠܚܢܐ ܝܘܚ، ܚܘܚܐ ܓܒܘܝܐ ܝܘܚ، ܐܠܘ ܓܒܘܝܐ ܝܘܚ، ܠܐ ܒܘܠܚ ܡܝܕܢ ܙܒܘܢܐ ܝܘܚ، ܚܪܙܢ ܦܠܘܛܐ ܝܘܚ ܕܡܢܕܝܢ̈ܐ. ܗܐ. ܐܕܝܐ ܒܬ ܐܙܠܚ ܟܪܡܐ ܕܝܘܟܘܢ ܙܐ ܗܘܝ ܠܗ، ܚܙܚ ܕܐܟܝ ܓܒܘܝܐ ܝܬܘܢ، ܡܢܝ ܓܒܘܝܐ ܝܢܐ، ܡܚܙܚ ܠܗ ܩܐ ܟܠܗ ܒܢܝ̈ ܣܛܠܘܒܐ ܘܒܢܝ̈ ܐܘܪܡܝ ܘܒܢܝ̈ ܬܗܪܢ، ܒܢܝ̈ ܥܝܪܩ، ܐܬܘܪ̈ܝܐ ܕܥܝܪܩ، ܚܙܝ ܩܕ ܐܚܢܢ ܠܐܟܐ ܓܘ ܐܘܪܡܝ ܡܘܕܝ ܐܝܬܠܢ. ܐܚܬܘܢ ܫܡܘܟܘܢ ܡܘܕܝ ܝܠܗ؟ ܫܡܘܐܝܠ ܟܪܝܡܝ، ܕܣܛܠܘܒܐ. ܫܡ ܒܒܝ ܝܘܣܦ. ܡܢ ܕܟܘܪܬܐ ܕܝܘܟܘܢ ܟܡܐ ܒܬܘ̈ܬܐ ܐܝܬ ܗܘܐ ܠܐܟܐ ܓܘ ܣܛܠܘܒܐ؟ 55 ܒܬܘ̈ܬܐ ܐܝܬ ܗܘܐ ܠܢ. ܐܝܬ ܗܘܐ ܠܘܟܘܢ. ܐܕܝܐ ܟܡܐ ܒܬܘ̈ܬܐ ܐܝܬ؟ ܐܕܝܐ 15 ܒܬܐ ܐܚܟܝ ܗܘܝ ܒܚܫܒܢ. 10، 15. ܦܝܫܢ̈ܐ ܒܣ ܡܘܕܝ ܝܢܐ؟ ܐܢܫ̈ܐ ܚܝܫܐ ܝܢܐ ܡܐܟ؟ ܐܢܫ̈ܐ ܚܝܫܐ ܝܢܐ ܚܘܪܝܙܐ، ܟܠ ܚܘܪܝܙܐ. ܐܝܬ ܓܘ ܒܬܘ̈ܬܐ ܡܢܝ ܐܝܬܢ؟ ܠܐ ܝܢܐ ܙܘܒܢܐ. ܠܐ، ܠܐ. ܝܥܢܝ ܓܘ ܣܛܠܘܒܐ، ܟܠ ܒܢܝ̈ ܣܛܠܘܒܐ ܩܕ ܡܐܟܐ ܦܠܝܛܐ ܝܢܐ، ܒܬܘ̈ܬܐ ܫܒܝܩܐ ܝܢܐ، ܚܝܫܐ ܝܢܐ. ܟܡܐ ܨܦܝܝ. ܚܘܒ ܐܢܫ̈ܐ ܒܨܝܪ̈ܐ ܝܢܐ، ܐܝܢܐ ܒܬܘ̈ܬܐ ܦܝܫܐ ܝܢܐ. ܐܢܐ ܓܢܝ ܕܐܠ ܓܘ ܐܘܣܬܪܠܝܐ ܟܐ ܗܘܝܢ، ܐܢܝ ܬܪܝ ܬܠܬܐ ܝܪ̈ܚܐ ܐܬܝܢ ܩܐ ܠܐܟܐ. ܚܘܒ ܗܩܝ ܒܘܬ ܐܘܣܬܪܠܝܐ. ܐܘܣܬܪܠܝܐ ܪܒܐ ܨܦܝܝ ܝܠܗ، ܪܒܐ ܨܦܝܝ ܝܠܗ ܩܐ ܟܠ ܚܕ ܡܢܕܝ. ܐܘܣܬܪܠܝܐ ܨܦܝܝ ܝܠܗ. ܗܐ، ܐܢܬ ܓܒܝܪܐ ܝܘܬ، ܐܝܬܠܘܟ ܝܠ̈ܐ ܙܥܘܪ̈ܐ؟ ܝܠ̈ܐ ܙܥܘܪ̈ܐ ܐܝܬܠܝ. ܓܒܝܪܐ، ܬܪܝ ܒܢܬ̈ܝ ܓܘ ܐܡܪܝܟܐ ܝܢܐ، ܚܕ ܒܪܘܢܝ ܓܘ ܐܘܣܬܪܠܝܐ ܝܠܗ، ܚܕ ܒܪܘܢܝ ܕܢܝܢܘܣ ܝܠܗ. ܢܝܢܘܣ ܒܪܘܢܘܟ ܝܠܗ، ܒܣ ܒܒܐ ܒܪܘܢܐ ܝܬܘܢ، ܗܘܝܬܘܢ ܒܕܡܠܘ ܝܕܠ. ܗܐ، ܪܒܐ ܨܦܝܝ، ܐܬܝܐ ܝܘܬ ܐܪܚܐ ܩܐ ܒܪܘܢܘܟ. ܗܐ. ܟܡܐ ܐܬܘܪ̈ܝܐ ܝܬܘܢ ܓܘ ܐܘܣܬܪܠܝܐ؟ ܐܢܐ ܝܕ 3000 ܐܬܘܪ̈ܝܐ ܝܬܘܢ. ܗܐ، ܒܠܟܐ ܒܘܫ ܙܘܕܐ ܗܘܝ، ܗܐ. ܒܘܫ ܙܘܕܐ، ܗܐ. ܗܐ. ܪܒܐ ܨܦܝܝ. ܕܐܟܝ ܡܕܒܘܩܐ ܝܘܬ، ܟܡܐ ܫܢ̈ܐ ܚܝܫܐ ܝܘܬ ܐܢܬ؟ ܐܢܐ 15 ܫܢ̈ܐ ܚܝܫܐ. 15 ܫܢ̈ܐ. ܗܐ. ܡܘܕܝ ܦܘܪܫܘܢܝܐ ܒܚܙܝܐ ܝܘܬ ܒܝܠ ܚܝܘܬܐ ܕܗܘ ܝܘܡܐ ܕܣܛܠܘܒܐ ܘܒܝܠ ܚܝܘܬܐ ܕܐܕܝܘܡ ܓܘ ܐܝܬܢ ܓܘ ܐܘܣܬܪܠܝܐ؟ ܐܢܐ ܝܕܥܢ ܦܘܪܫܘܢܝܐ ܪܒܐ ܐܝܬܢ، ܐܝܢܐ ܡܢ ܬܚܡܢܬܐ ܕܗܘܐ، ܐܢܫ̈ܐ، ܚܫܬܐ ܐܬܝܬܐ، ܗܕܟܐ ܡܢܕܝܢ̈ܐ ܒܩܘܪ. ܫܚܢܘܬܐ ܪܒܐ ܠܝܬ ܠܗ. ܐܕܝܐ ܫܚܢܘܬܐ ܩܛܠܐ. ܗܐ، ܐܢܐ ܕܘܢ ܟܠܝܐ ܩܡ ܫܡܫܐ، ܡܢܘܟܘܢ ܦܝܠܡܐ ܒܫܩܠܢ، ܐܕܝܐ ܕܘܠܗ ܕܥܬܝ ܫܪܫܘܪܐ. ܣܬܘܐ ܝܠܗ. ܐܝ ܣܬܘܐ ܝܠܗ، ܐܝܢܐ ܨܦܝܝ، ܩܝܛܐ ܙܐ ܥܕܢܐ ܕܗܘܐ ܠܗ ܟܣܠܢ ܣܬܘܐ ܝܠܗ. ܐܚܬܘܢ ܙܐ ܒܩܝܕܐ ܝܬܘܢ ܓܘ ܫܚܘܢܝܐ ܕܐܘܣܬܪܠܝܐ. ܩܐ ܡܢܝ ܒܥܝܬ ܫܠܡܐ ܫܕܪܬ ܡܐܟܐ ܠܐܘܣܬܪܠܝܐ؟ ܐܘܣܬܪܠܝܐ؟ ܗܐ. ܟܠ ܐܘܣܬܪܠܝܐ ܫܠܡܐ ܚܙܘܪ. ܡܢܝ ܐܝܬܠܘܟ ܚܙܡܢ̈ܐ، ܫܒܘܩ ܡܢ ܝܠ̈ܐ؟ ܪܒܐ ܝܢܐ. ܗܐ. ܫܡܐ ܩܝܡܬܢ ܠܐ ܦܪܩܝ. ܠܐ ܦܪܩܝ، ܐܠܗܐ ܡܦܪܝ ܠܗ. ܗܝܟ ܥܕܢܬܐ ܠܐ ܦܪܩ. ܐܝܩܪܐ ܕܝܢ، ܐܬܘܪ̈ܝܐ ܘܣܘܪ̈ܝܐ ܠܐ ܦܪܩ. ܗܡܫܐ ܫܡܢ، ܠܫܢܢ، ܐܝܬܘܬܢ ܚܡܚ ܠܗܘܢ. ܗܡܘܢܐ ܝܘܚ ܗܕܟܐ ܗܘܝܐ. ܪܒܐ ܨܦܝܝ، ܫܠܡܐ ܥܠܘܟ. ܐܢܬ ܡܘ ܝܠܗ ܫܡܘܟ؟ ܐܢܐ ܐܢܕܪܝܘܣ. ܐܢܕܪܝܘܣ. ܦܡܝܠܘܟ؟ ܒܢܝܡܝܢ ܐܢܘܝܐ. ܫܡܐ ܕܒܒܝ ܒܢܝܡܝܢ ܝܠܗ، ܦܡܝܠܝ ܐܢܘܝܐ ܝܠܗ. ܗܐ. ܐܢܬ ܡܘ ܥܒܕܬ، ܟܡܐ ܫܢ̈ܐ ܝܘܬ ܠܐܟܐ، ܡܘ ܐܝܬܠܘܟ ܝܠ̈ܐ ܙܥܘܪ̈ܐ ܟܠ؟ ܦܠܝܚܐ ܝܘܢ 16 ܝܘܢ ܐܕܝܐ. ܗܐ. ܐܕܝܐ ܦܠܚܢ ܓܘ ܒܟܬܐ، ܐܝܬܠܢ ܒܟܬܐ ܦܠܚܚ ܥܒܕܚ. ܗܐ. ܐܕܝܐ ܫܘܠܐ. ܡܘ ܐܝܬܠܘܟ ܓܘ ܒܟܬܐ؟ ܘܠܐ ܗܝܟ ܡܢܕܝ، ܒܣ ܚܕ ܒܘܫ ܐܝܬܠܝ، ܟܪܬܐ. ܩܡܘ ܗܝܟ ܡܢܕܝ؟ ܩܪܬܐ ܪܘܦܝܐ ܝܠܗ. ܩܪܬܐ ܕܝܢ ܪܦܝܬܐ ܝܠܗ. ܐܚܪܢܐ ܐܝܡܢ ܕܐܡܪܬ ܗܝܟ ܡܢܕܝ ܠܝܬ ܠܝ، ܝܥܢܝ ܐܢܫ̈ܐ ܒܚܫܒܝ ܓܘ ܟܪܡܘܟ ܗܝܟ ܡܢܕܝ ܠܝܬܢ. ܐܝܬܢ، ܩܪܬܐ ܪܦܝܬܐ ܝܠܗ. ܡܫܡܫܐ ܩܪܬܐ ܪܘܦܝܐ ܝܠܗ، ܠܐ ܒܥܕܢܐ. ܩܪܬܐ ܪܦܝܬܐ ܝܠܗ، ܐܠܘ ܩܪܬܐ ܪܦܝܬܐ ܝܠܗ. ܡܣܒܒ ܓܘ ܒܝܢܝܣܢ، ܫܪܝܬܐ ܕܒܝܢܝܣܢ، ܘܪܕ ܐܝܡܢ ܒܟܝܚ ܠܗܘܢ، ܬܠܓܐ ܐܬܐ ܠܗ ܟܠܗ ܡܘܦܪܙܐ ܠܗ. ܗܕܟܐ. ܐܢܬ ܡܢܝ ܐܝܬܠܘܟ ܠܐ ܓܒܐ ܠܘ ܓܒܐ ܕܪܬܐ ܫܠܡܐ؟ ܐܢܐ ܓܘ ܐܘܣܬܪܠܝܐ ܬܪܝ ܐܚܘܢܘ̈ܬܐ ܐܝܬܠܝ، ܚܕ ܚܬܐ ܐܝܬܠܝ. ܫܡܗ ܡܘ ܝܠܗ؟ ܕܘܝܕ، ܠܝܒܘܢ، ܢܘܒܪ. ܗܝܟ ܐܬܝܐ ܝܢܐ ܠܐܟܐ ܡܢ ܒܬܪ ܟܡܐ ܫܢ̈ܐ ܠܐ ܝܢܐ؟ ܐܬܝܐ ܝܠܗ ܡܢ ܚܕ ܥܕܢܐ ܐܬܐ ܠܗ ܟܡܐ 4، 5 ܫܢ̈ܐ. ܗܐ. ܐܬܐ ܠܗ ܚܫ ܠܗ. ܐܬܐ ܠܗ ܚܫ. ܚܬܝ ܕܓܘ ܐܡܪܝܟܐ ܝܠܗ. ܫܡܗ ܡܘ ܝܠܗ؟ ܡܪܠܝܢ. ܡܪܠܝܢ. ܡܘ ܒܥܝܬ ܬܢܝܬ ܩܐ ܚܬܘܟ ܐܚܘܢܘܟ ܩܕ ܟܡܐ ܫܢ̈ܐ ܠܐ ܚܙܝ؟ ܫܠܡܐ ܝܗܒܢ ܩܬܗ، ܡܘ ܒܬ ܗܝܟ ܡܢܕܝ. ܡܘ ܒܬ ܗܝܟ ܡܢܕܝ ܠܐ ܬܢܝܬ. ܠܐ، ܐܚܪܢܐ. ܗܐ، ܪܒܐ ܨܦܝܝ. ܐܢܬ ܫܡܘܟ ܡܘ ܝܠܗ؟ ܫܠܡܐ. ܫܠܡܐ ܥܠܘܟ. ܫܡܝ ܝܘܪܝܣ ܝܠܗ، ܦܡܝܠܝ ܝܫܘܥ ܒܝܬܝ ܝܠܗ. ܗܐ. ܒܪܘܢ ܦܝܠܘ، ܢܒܓܐ ܬܪܘܝܢ. ܢܒܓܐ ܬܪܘܝܢ. ܐܫܪ ܒܝܬܪ. ܒܝܬܝ ܝܠܗ ܦܡܝܠܝ. ܒܝܬܝ. ܒܝܬܪ. ܚܡܬܐ ܐܝܬܢ ܠܐܟܐ ܐܨܠܢ ܬܡܐ. ܚܪܬܐ ܐܬܝܐ ܝܠܗ ܣܛܠܘ. ܒܝܬܝ ܡܘܕܝ ܝܠܗ ܚܕ ܗܩܝ ܚܙܐ؟ ܡܬܐ ܝܠܗ، ܡܬܐ ܕܣܘܪܝܝܐ ܝܬ؟ ܠܐ، ܕܡܫܠܡܢ̈ܐ. ܡܢ ܬܡܐ ܐܬܝܬܘܢ ܠܐܟܐ. ܒܒܘܟ ܣܒܘܟ ܒܝܕܥܝܐ ܡܐܝܟܐ ܐܬܝܐ ܝܗܘܐ ܠܕܗܝ ܡܬܐ؟ ܝܠܗ، ܠܐ ܝܘܬ ܒܝܕܥܝܐ. ܗܝ ܝܢܐ ܠܐܟܐ. ܗܝ ܪܒܐ ܨܦܝܝ. ܐܕܝܐ ܠܐܟܐ ܐܚܢܢ ܒܥܝܐ ܚܙܚ ܓܘ ܡܬܐ، ܡܬܐ ܚܕܪܚ ܠܗ ܚܕ ܡܝܩܪܐ ܐܚܪܢܐ ܕܘܠ ܐܬܐ ܠܗ، ܐܢ ܒܥܝ ܫܠܡܐ ܒܕܪܚ ܥܠܘܗ ܫܡܗ ܒܩܪܚ ܠܗ. ܫܠܡܐ ܥܠܘܟ. ܐܢܬ ܡܢܝ ܝܘܬ؟ ܡܢܝ ܥܠܘܢ ܫܠܡܐ. ܪܒܐ ܒܫܝܢܐ ܥܠ ܥܝܢܢ. ܐܢܐ ܦܝܠܘ ܝܘܢ ܡܢ ܣܛܠܘ، ܫܡܐ ܕܦܦܝ ܦܝܠܘ ܝܠܗ، ܫܡܐ ܕܣܒܘܢܝ ܬܪܘܝܕ ܝܠܗ. ܐܚܘܢܘ̈ܬܐ ܝܬܘܢ ܐܚܬܘܢ؟ ܐܚܘܢܘ̈ܬܐ. ܗܐ. ܪܒܐ ܨܦܝܝ. ܒܚܝܐ ܝܘܬ ܠܐܟܐ؟ ܠܐ، ܐܝܬܠܘܟ؟ ܓܘ ܟܢܕܐ ܐܬܝܐ ܝܘܢ. ܡܢ ܟܢܕܐ ܐܬܝܐ ܝܘܬ؟ ܗܝ ܐܬܝܐ ܝܘܬ ܚܕܪܐ. ܪܒܐ ܨܦܝܝ. ܐܚܢܢ، ܐܗܐ website ܡܪܘܢܐ ܠܫܢܐ ܕܝܢ، ܡܪܘܢܐ ܕܦܐ ܕܗܓܝܢܐ ܐܬܘܪܝܐ، ܚܕ site ܝܠܗ ܐܚܟܝ ܠܫܢܐ ܕܓܢܢ، ܒܘܬ ܐܘܡܬܢ، ܒܘܬ ܠܫܢܢ، ܒܘܬ ܫܡܢ، ܒܘܬ ܬܫܥܝܬܢ. ܗܡܙܘܡܐ ܝܘܚ ܠܐ ܬܠܩܚ ܠܗܘܢ ܐܕܝܐ ܐܢܐ ܣܬܝܢ ܠܐܟܐ ܓܘ ܡܬܘ̈ܬܐ ܗܡܙܘܡܐ ܡܢ ܐܢܫ̈ܐ، ܡܕܥܚ ܠܗܘܢ ܐܢܝ ܡܬܘ̈ܬܢ ܩܐ ܐܢܫ̈ܐ ܐܚܪ̈ܢܐ. ܗܘܝܬ ܪܒܐ ܒܣܝܡܐ. ܐܕܝܐ ܒܕ ܝܗܒܢܘܟܘܢ ܚܕ address ܟܐ ܡܨܝܬܘܢ ܐܢ ܗܘܐ ܠܗ ܓܘ ܟܢܕܐ ܚܙܝܬܘܢ ܠܗ ܓܢܘܟܘܢ ܙܐ. ܗܘܝܬܘܢ ܪܒܐ ܒܣܝܡܐ، ܫܒܩܚ ܠܘܟܘܢ ܒܫܝܢܐ. ܒܫܝܢܐ، ܐܠܗܐ ܡܢܘܟ. ܗܘܝܬܘܢ ܒܣܝܡܐ. ܐܕܝܘܡ ܓܘ ܡܬܐ ܕܣܛܠܘ ܝܘܚ، ܡܕܝܢܬܐ ܕܐܘܪܡܝ، ܓܘ ܒܝܬܐ ܕܡܝܩܪܐ ܒܒܐ ܘܡܝܩܪܬܐ ܟܪܡܢ. ܐܕܝܐ ܒܕܪܚ ܫܠܡܐ ܥܠܝܗܝ، ܓܢܝܗܝ ܡܕܥܝ ܠܗ، ܚܙܚ ܐܢܝ ܒܢܝ̈ ܐܘܡܬܢ، ܒܘܬ ܒܒܐ ܘܣܒܐ، ܚܙܡܢ̈ܐ ܕܐܝܬܠܗܘܢ، ܒܝܬܘܬܐ ܕܐܝܬܠܗܘܢ، ܡܕܥܝ ܠܗ ܓܢܝܗܝ. ܫܠܡܐ ܥܠܘܟܘܢ، ܡܝܩܪܐ ܒܒܐ ܘܡܝܩܪܬܐ ܟܪܡܢ. ܒܫܝܢܐ ܛܒܬ، ܒܫܝܢܐ ܥܠ ܥܝܢܢ ܐܬܝܬ. ܐܢܐ ܒܒܐ ܐܝܣܚܩ ܒܢܝ ܣܛܠܘܒܐ، ܒܪܘܢ ܡܝܟܐܝܠ ܐܝܣܚܩ ܣܛܠܘܒܐ. ܫܡܐ ܕܝܡܝ ܣܪܐ ܐܠܚܣ. ܐܚܢܢ ܒܒܝ ܡܢ ܓܘܝܠܢ ܐܬܐ ܠܗ. 10 ܫܢ̈ܐ ܐܝܬ ܗܘܐ ܠܗ ܡܢ ܓܘܝܠܢ ܐܬܐ ܠܗ ܠܡܬܐ ܕܣܛܠܘܒܐ. ܫܘܠܐ. ܐܕܝܐ ܐܚܢܢ ܓܘ ܣܛܠܘܒܐ، ܐܝܬܠܝ ܐܪܒܥܐ ܡܡܘ̈ܬܐ، ܐܫܬܐ ܐܚܘܢܘ̈ܬܐ، ܬܪܝ ܚܬܘ̈ܬܐ. ܫܘܠܐ. ܚܕ ܚܬܝ ܡܢ ܚܕ ܐܚܘܢܝ ܓܘ ܐܡܪܝܟܐ ܝܢܐ، ܚܕ ܐܚܘܢܝ ܓܘ ܐܠܡܢܝܐ ܝܠܗ ܐܚܘܢܐ. ܫܘܠܐ. ܐܢܐ ܫܘܠܝ ܝܠܗ ܟܫܘܪܙܘܬܐ ܠܐܟܐ. ܫܡܐ ܕܐܚܘܢܘ̈ܬܝ، ܐܠܒܪܬ، ܪܘܒܪܬ ܐܝܣܚܩ، ܐܕܘܪܕ ܐܝܣܚܩ، ܗܝܠܒܪܬ ܐܝܣܚܩ، ܪܘܙܐ ܐܝܣܚܩ، ܠܝܙܐ ܐܝܣܚܩ، ܝܘܢܬܢ ܐܝܣܚܩ. ܐܢܐ ܟܪܡܢ ܐܘܫܥܢܐ، ܬܠܢܝ ܒܝܬܐ ܕܡܬܐ ܕܣܢܓܪ ܝܘܢ، ܢܒܠܬܐ ܕܩܫܐ ܣܬܘܩ ܝܘܢ، ܫܡܐ ܕܒܒܝ ܢܝܩܕܝܡܘܣ ܝܠܗ، ܝܡܝ ܪܘܙܐ ܝܠܗ، ܣܒܘܢܝ ܕܝܡܝ ܡܬܐ ܕܗܟܪܝ ܡܢ ܛܪܦܐ ܕܬܘܪܟܝܐ ܐܬܝܐ ܝܢܐ، ܬܡܐ ܝܢܐ، ܡܢ ܛܪܦܐ ܕܝܡܝ ܕܝܡܝ ܡܢ ܗܡܕܢ ܐܬܝܐ ܝܢܐ، ܥܕܢܐ ܕܪܩܐ ܪܩܐ ܐܬܝܐ ܝܢܐ ܠܐܘܪܡܝ، ܠܐܟܐ ܚܫܠܝ ܝܢܐ ܘܕܠ ܓܒܝܪܐ ܝܢܐ. ܬܠܢܝ ܐܪܒܥܐ ܚܬܘ̈ܬܐ ܬܪܝ ܐܚܘܢܘ̈ܬܐ ܝܘܚ. ܚܬܘ̈ܬܝ ܟܪܡܢ ܝܠܗ، ܢܘܪܐ، ܦܠܘܪܐ، ܐܚܘܢܘ̈ܬܝ ܣܪܓܝܣ، ܡܝܫܠ، ܚܬܝ ܢܘܪܐ، ܐܕܝܐ ܒܚܝܐ ܝܠܗ ܡܬܐ ܕܣܠܡܣ ܐܘܪܡܝ، ܪܒܐ ܡܬܐ ܫܦܝܪܬܐ، ܡܬܐ ܕܝܗ ܡܠܝܬܐ ܡܢ تاريخ ܬܫܥܝܬܐ. ܚܬܝ ܟܪܡܢ ܓܒܝܪܬܐ ܝܠܗ ܡܬܐ ܕܦܩܐ ܒܝܠܘܒܐ، ܚܬܝ ܦܠܘܪܐ ܡܬܐ ܕܠܢܝܣܐ ܓܒܝܪܬܐ ܝܠܗ. ܐܚܘܢܘ̈ܬܝ ܕܚܡܢܐ ܡܢ ܡܬܐ ܕܣܠܡܣ ܓܒܝܪܐ ܝܠܗ، ܗܘ ܐܚܪܢܐ ܕܠܐ ܨܘܝܒܐ ܝܠܗ. ܐܢܐ ܠܐܟܐ ܓܒܝܪܬܐ ܝܘܢ ܡܬܐ ܕܣܛܠܘܒܐ، ܐܢܐ 12 ܫܢ̈ܐ ܠܐܟܐ ܟܠܬܐ ܕܠܐܟܐ ܝܘܢ، ܡܢ ܐܫܘܢܝ ܡܘܕܠܐ، ܫܘ ܗܝܪܚ ܫܘܠ ܟܫܘܪܙܘܬܐ. ܡܝܩܪܐ ܒܒܐ، ܡܝܩܪܬܐ ܟܪܡܢ، ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܡܘܕܥܢܘܬܐ ܟܪܝܬܐ ܕܝܗܒܐ ܠܘܟܘܢ ܒܘܬ ܒܒܐ ܘܣܒܐ ܕܓܢܘܟܘܢ. ܐܕܝܐ ܐܙܠܚ ܓܘ ܡܬܐ، ܫܩܠܚ ܚܕ ܙܘܠ ܚܙܘܐ ܡܢ ܡܬܐ، ܐܚܬܘܢ ܡܕܥܝܡܘܢ ܠܗ ܒܬܘ̈ܬܐ ܕܡܢܝ ܝܢܐ، ܡܢܝ ܐܚܪܢܐ ܓܘ ܕܐܗܐ ܡܬܐ، ܐܗܐ ܡܬܐ ܟܡܐ ܒܬܘ̈ܬܐ ܐܝܬ ܗܘܐ ܠܗ. ܗܪ ܗܕܟܐ ܚܕܪܚ ܓܘ ܡܬܐ ܟܠ ܐܢܝ ܒܢܝ̈ ܣܛܠܘܒܐ، ܩܕ ܝܢܐ ܐܕܝܐ ܓܘ ܐܪܒܥܐ ܦܢܝ̈ܬܐ ܕܕܘܢܝܐ ܒܘܪܒܙܐ ܝܢܐ، ܚܙܝ ܠܗܘܢ ܒܬܘ̈ܬܐ ܕܓܢܝܗܝ ܘܬܚܪܝ ܩܕ ܐܗܐ ܡܬܐ ܝܠܗ. ܐܢ ܗܘܝ ܠܘܟܘܢ ܥܕܢܐ ܐܙܚ ܡܘܝܕܐ ܠܗ ܐܗܐ ܫܘܠܐ ܥܒܕܚ ܠܗ. ܥܕܢܐ ܐܝܬܠܢ، ܕܐܙܚ ܚܕܪܚ ܫܘܠܐ ܡܬܐ، ܚܕܪܚ ܩܠܝܢܐ. ܐܚܢܢ ܩܡ ܡܬܐ ܝܠܗ، ܐܚܢܢ. ܐܗܐ ܬܢܒܠܚܢܐ ܩܡ ܡܬܐ، ܬܢܒܠܚܢܐ ܝܠܗ ܬܢܚܐ. ܐܕܝܐ ܓܘ ܥܒܪܬܐ ܕܡܬܐ ܕܣܛܠܘܒܐ ܝܘܚ. ܡܝܩܪܐ ܒܒܐ، ܐܕܝܐ ܗܝܘܪܢ ܝܠܗ ܐܙܚ ܚܕܪܚ ܓܘ ܡܬܐ، ܚܙܚ ܐܗܐ ܡܬܐ ܐܝܟܐ ܝܠܗ. ܡܝܩܪܐ ܒܒܐ، ܐܕܝܐ ܐܝܟܐ ܒܪܚܫܐ ܝܘܚ؟ ܗܩܝ. ܐܕܝܐ ܒܪܚܫܐ ܝܘܚ ܠܥܘܡܪܐ ܕܡܪܝ ܓܝܘܪܓܝܣ ܣܛܠܘܒܐ. ܗܝ، ܠܥܘܡܪܐ ܕܡܪܝ ܓܝܘܪܓܝܣ. ܐܢܝ ܟܪ̈ܡܢܐ ܕܫܝܬܐ. ܠܐܟܐ ܕܘܠ ܚܕ ܒܝܬܐ ܪܒܐ ܥܬܝܩܐ. ܟܘ ܝܬܢ ܕܐܗܐ ܒܝܬܐ ܡܝ ܠܐ ܕܡܝ ܗܘܐ؟ ܐܘܐ ܕܒܒܘ، ܕܒܒܘ ܠܗ ܡܘܠܐ ܝܠܗ. ܦܝܫܬܐ ܝܠܗ ܗܪ ܗܕܟܐ. ܗܝ، ܐܢܬ ܝܘܢܙܐ ܟܡܬܝ ܗܘܐ ܩܢܝܢ ܬܘܐ ܓܘ ܡܬܐ ܫܘܠܐ. ܗܝ. ܐܢܬ ܟܡܬܝ ܝܘܢܙܐ. ܐܗܐ ܥܘܡܪܐ ܕܡܪܝ ܓܝܘܪܓܝܣ. ܗܝ. ܐܗܐ ܥܘܡܪܐ ܕܡܪܝ ܓܝܘܪܓܝܣ ܝܠܗ. ܣܛܠܘܒܐ ܚܕ ܐܢ ܥܘܡܪܐ ܐܝܬܠܗ. ܗܝ. ܟܠ ܥܕܬܐ ܩܫܐ ܐܬܝ ܗܘܐ ܠܗ ܬܦܐ، ܟܠ ܗܝ. ܟܐ ܐܬܝ ܗܘܐ ܓܘܗ. ܐܕܝܐ ܚܙܚ ܐܗܐ ܝܠܗ ܥܘܡܪܐ ܕܡܪܝ ܓܝܘܪܓܝܣ. ܨܦܝܝ، ܐܕܝܐ ܠܐܟܐ ܥܒܪܚ ܐܙܠ ܥܘܡܪܐ ܕܡܪܝ ܓܝܘܪܓܝܣ. ܨܠܘܬܐ ܕܟܠ ܣܗܕ̈ܐ ܩܕܝܫ̈ܐ ܡܛܝ ܥܠ ܟܠ ܒܢܝ̈ ܐܘܡܬܢ، ܦܪܩܝ ܡܢ ܟܠ ܩܛܐ ܘܒܠܐ. ܐܕܝܐ ܕܘܚ ܥܒܪܐ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ، ܓܘ ܡܬܐ ܕܣܛܠܘܒܐ. ܟܡܐ ܓܘܪܬܐ ܕܪܬܐ ܐܝܬܠܗ. ܐܢܐ ܐܝܠܢ̈ܐ ܝܢܐ ܠܐܟܐ. ܠܐܟܐ ܡܝܐ ܐܝܬܢ ܓܘ ܕܐܗܐ ܡܬܐ، ܒܪܩܐ ܐܝܬ، ܬܠܝܦܘܢ ܐܝܬ، ܗܝ؟ ܗܝ، ܐܢܐ ܡܢ ܥܕܢܐ ܕܡܠܟܐ ܝܠܗ. ܐܢܐ ܗܪ ܡܢ ܩܕܡ ܥܕܢܐ ܐܝܬ ܗܘܐ. ܗܝ. ܐܕܝܐ ܡܝܩܪܐ ܒܒܐ ܬܪܐ ܒܬ ܦܬܚ ܠܗ، ܒܬ ܥܒܪܚ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ. ܘܚܪܬܐ ܒܬ ܐܙܠܚ ܡܬܐ ܘܚܕܪܚ ܠܗ. ܐܗܐ ܒܟܬܐ ܕܝܘܣܦ ܐܠܚܣ ܝܠܗ. ܗܐ. ܢܣܛܘܪ ܐܠܚܣ. ܗܐ. ܐܢܝ ܬܙܐ ܕܘܢܐ ܐܝܠܢ̈ܐ. ܗܐ، ܐܚܢܢ ܩܕܝܡܐ ܒܣ ܕܝܪܐ ܠܗܘܢ ܬܙܐ ܡܘܬܒܢ. ܗܐ. ܐܕܝ ܟܠܢ ܒܚܟܢ̈ܐ ܘܒܬܘ̈ܬܐ، ܐܚܟܝ ܕܐܟܝ ܕܗܘܡܙܡ ܠܢ ܡܢ ܟܡܐ ܦܪ̈ܨܘܦܐ ܐܚܪ̈ܢܐ، ܒܢܝ̈ ܡܬܐ ܕܣܛܠܘܒܐ ܝܢܐ، ܝܥܢܝ ܚܕ ܢܘܟܪܝܐ ܠܐ ܝܠܗ ܐܬܝܐ ܠܐܟܐ ܥܒܝܪܐ. ܐܗܐ ܒܝܬܐ ܕܡܢܝ ܝܠܗ؟ ܐܗܐ ܒܝܬܐ ܕܝܘܪܐ ܣܪܓܝܣܙܕܐ. ܠܐܟܐ ܗܘܝܐ ܝܢܐ ܐܕܝ؟ ܠܐܟܐ ܗܘܝܐ ܝܢܐ، ܗܐ. ܗܐ. ܐܢܝ ܒܬܘ̈ܬܐ ܕܡܢܝ ܝܢܐ ܒܒܐ؟ ܐܢܝ ܡܘܠܕܐ ܕܩܕܝܡܐ ܝܢܐ، ܡܘܠܕ ܕܐܓܙܢ ܝܢܐ. ܗܐ. ܗܐ. ܐܗܐ ܒܝܬܐ ܦܝܘܙ ܝܠܗ، ܦܝܘܙ ܫܘܒܝܬܐ ܝܠܗ ܕܡܨܒܝܒܐ ܕܠܘ. ܗܐ، ܩܕ ܗܘܡܙܡ ܠܢ ܡܢܗ. ܗܐ. ܗܐ. ܒܝܠ ܒܝܬܐ ܚܕܬܐ ܡܛܪܘܣܐ. ܗܐ؟ ܗܐ، ܐܗܐ ܒܪܘܢ ܕܒܠ ܗܘܪܡܙ ܫܘܒܝܬܐ. ܗܐ. ܨܦܝܝ ܝܠܗ ܩܕ ܒܢܝ̈ ܡܬܐ ܒܐܬܝܐ ܝܢܐ ܠܐܟܐ ܒܬܘ̈ܬܐ ܡܛܪܘܣܐ ܝܢܐ. ܡܘ ܬܚܡܘܢܐ ܩܕ ܒܐܬܝܐ؟ ܒܪܘܢܗ ܡܢ ܐܡܪܝܟܐ ܐܬܝܐ ܝܠܗ. ܒܪܘܢܗ ܡܢ ܐܡܪܝܟܐ ܐܬܝܐ ܝܠܗ. ܩܕ ܬܪܝ ܫܢ̈ܐ ܓܘ ܐܠܡܢܝܐ ܝܗܘܐ، ܡܢ ܐܠܡܢܝܐ ܫܠܐ ܠܐܡܪܝܟܐ، ܡܢ ܐܡܪܝܟܐ ܐܬܝܐ ܝܠܗ. ܐܕܝ ܒܬ ܦܐܫ ܠܐܟܐ ܝܐ ܒܝܬܐ ܡܛܪܘܣܐ ܠܐܟܐ؟ ܗܪ ܒܬ ܦܐܫ ܠܐܟܐ. ܫܩܝܠ ܬܪܟܬܘܪ، ܫܩܝܠ ܘܢܝܬ. ܦܘܠܚܢܐ ܠܐܟܐ. ܦܘܠܚܢܐ، ܝܥܢܝ، ܐܫܬܐ ܫܢ̈ܐ ܠܐܟܐ ܝܠܗ. ܒܒܐ، ܗܘ ܒܝܬܐ ܕܒܪܝܐ ܩܕ ܒܚܙܝܐ ܝܘܚ ܚܕܟܐ ܬܠܝܚܐ ܝܠܗ، ܐܘܐ ܒܝܬ ܡܢܝ ܝܗܘܐ؟ ܗܘ ܒܝܬ ܕܘܝܕ ܫܪܠܘ. ܗܐ؟ ܗܐ، ܒܝܬ ܕܘܝܕ ܫܪܠܘ ܩܕ ܪܒܢ ܡܘܙܐ ܕܘܟܪܢܐ ܥܒܕܢܐ. ܗܐ. ܬܝܪܝܐ. ܗܐ. 7 ܒܐܙܪ. ܗܐ. ܪܒܐ ܨܦܝܝ. ܐܕܝ ܐܙܠܚ ܢܝܚܐ ܢܝܚܐ. ܠܐܟܐ ܐܝܬ ܗܘܐ ܚܕܐ ܫܩܝܬܐ ܢܢܐ ܬܚܪܢ. ܠܐ ܝܘܢ ܒܬܚܪܐ ܐܝܟܐ ܝܠܗ. ܫܩܝܬܐ ܕܡܝ̈ܐ ܝܗܘܐ ܟܕ ܝܗܘܐ ܠܘܓܦ ܝܠܗ. ܐܢܐ ܪܒܐ ܫܢ̈ܐ ܝܠܗ ܠܐܟܐ ܠܐ ܝܘܢ ܐܬܝܐ. ܗܐ. ܐܗܐ ܕܐ ܒܝܬܐ ܕܐܡܢܘܪ ܥܕܝ ܝܠܗ. ܦܡܝܠܝܐ ܥܕܝ. ܥܕܝ، ܝܥܢܝ ܗܐ ܥܕܐ ܒܬ ܗܘܝܐ. ܥܕܝ ܝܠܗ ܦܡܝܠܝܐ. ܗܐ. ܚܕ ܚܙܚ ܒܝܬܐ ܐܝܬܠܗ ܐܢܫ̈ܐ ܐܕܝ ܠܝܬ ܠܐܟܐ؟ ܠܐ، ܟܠܦܬܐ ܕܐܗܐ ܟܠܗ ܓܘ ܚܪܝܬܐ ܝܗܘܐ. ܕܘܢܐ ܠܐܟܐ ܝܢܐ ܢܬܢ ܐܬܡܒܝܠܐ. ܐܝܐ ܣܦܝܘܢܐ ܒܝܗ. ܒܚܕ ܦܪܨܘܦܐ ܐܚܪܢܐ. ܐܘܦ ܐܢܝ ܣܘܪܝܝܐ ܝܢܐ، ܐܬܘܪܝܐ ܝܢܐ، ܗܐ. ܗܐ. ܐܢܝ ܟܠܗ ܓܘ ܐܡܪܝܟܐ. ܒܒܐ، ܠܐܟܐ ܐܝܠܢܐ ܒܚܙܝܐ ܣܗܡܐ ܙܘܕܐ ܓܘܙܐ ܝܢܐ، ܫܒܘܩ ܡܢ ܓܘܙܐ ܡܘ ܐܝܬܢ؟ ܐܢ ܝܕܥܢ ܠܐܟܐ ܐܝܠܢܐ ܡܫܡܫܐ ܐܝܬܢ، ܚܘܚܐ ܐܝܬܠܢ، ܟܠ ܡܢܕܝ ܝܡܝܫܐ ܐܝܬܠܢ. ܐܢܝ ܗܐ. ܓܘܙܐ ܩܕܝܡܐ ܙܪܝܥܐ ܝܢܐ. ܗܐ. ܐܢܬ ܣܒܘܢܐ ܫܘܠܐ ܙܪܝܥܐ ܝܢܐ. ܗܐ. ܐܕܝܐ؟ ܠܐ ܝܢܐ ܕܐܕܝܐ. ܐܕܝܐ ܐܢܫ̈ܐ ܒܙܪܥܐ ܝܢܐ. ܐܕܝܐ ܐܚܢܢ ܥܢܒܐ ܐܝܬܠܗ ܡܬܐ ܕܣܛܘܒܐ ܪܒܐ ܨܦܝܝ. ܗܐ. ܐܝܢܐ ܐܕܝܐ. ܚܘܚܢܐ ܫܠܝ. ܐܕܝܐ ܠܐܟܐ ܚܙܚ ܡܘ ܐܝܬܢ ܒܒܐ. ܐܗܐ ܕܘܟܬܐ ܡܕܥ ܠܗ ܚܙܚ ܐܝܟܐ ܝܘܚ، ܐܗܐ ܒܝܬ ܡܢܝ ܝܠܗ؟ ܐܗܐ ܒܝܬ ܝܘܣܦ ܢܙܪܝܢ ܝܗܘܐ، ܚܫܠܐ ܠܐܡܪܝܟܐ. ܨܦܝܝ. ܠܐܟܐ ܡܢܕܪܫ ܕܘܠܗ ܐܝܠܢܐ ܕܓܘܙܐ ܝܠܗ؟ ܗܐ، ܠܐܟܐ ܐܝܠܢܐ ܗܝ. ܐܢܝ ܓܘܪ̈ܢܐ ܥܬܝܩ̈ܐ ܝܢܐ. ܐܘ ܒܝܬ ܡܢܝ ܝܠܗ؟ ܒܝܬ ܒܒܐ ܕܘܝܠܬܝ. ܗܐ، ܒܒܐ ܠܐܟܐ ܝܠܗ. ܐܕܝܐ ܠܐܟܐ ܝܠܗ ܒܝܬܗ؟ ܠܐ، ܒܪܘܢܗ ܒܥܝ ܠܗ، ܚܕ ܒܪܘܢܗ، ܒܪܫܢ ܓܢ ܟܕ ܠܗ ܒܠܗ ܒܪܫܬ. ܗܐ. ܒܒܐ ܚܕ ܡܢ ܕܐܢܝ ܐܢܫ̈ܐ ܩܕ ܒܫܢ̈ܐ ܗܘܝܐ ܠܗ ܕܘܠܐ ܡܚܝܐ. ܚܠܘܠܢ ܪܒܐ ܪܒܐ ܫܘܪܟܐ ܝܠܗ، ܐܝܢܐ ܐܕܝܐ ܒܬ ܗܘܐ ܣܝܒܐ، ܚܕܟܡܐ ܥܒܝܪܐ ܒܫܢ̈ܐ. ܐܝ، ܐܢ ܬܦܩ ܠܢ ܒܝܗ ܒܬ ܗܡܙܡܚ ܡܢܗ. ܚܘܒ، ܐܕܝܐ ܕܘܚ ܒܪܚܫܐ ܓܘ ܕܐܗܐ ܥܠܘܠܐ. ܚܘܒ، ܐܗܐ ܒܝܬܐ ܕܠܝܡܝܢܐ ܠܐܟܐ. ܐܗܐ ܒܝܬ ܡܢܝ ܝܠܗ؟ ܐܗܐ ܚܕ ܕܣܠܐ. ܐܝܢܐ ܐܗܐ ܒܝܬ ܘܬܢ ܩܩܘ ܡܢ ܙܢܐ ܩܩܘܢܐ. ܐܗܐ. ܐܚܘܢ ܘܝܢܐ، ܐܗܐ ܕܐ ܝܘܢܬܢ ܠܗ ܓܘ ܬܗܪܢ ܫܪ ܡܪܓ ܘܝܣ ܟܘܬ ܠܬܝܪܝܐ. ܗܐ. ܨܦܝܝ، ܠܐܟܐ ܐܗܐ ܒܝܬ ܡܢܝ ܝܠܗ، ܐܢܝ ܒܬܘ̈ܬܐ؟ ܝܫܘܥ ܣܝܕܝ ܝܠܗ. ܝܫܘܥ ܣܝܕܝ، ܐܢܝ ܒܬܘ̈ܬܐ ܬܡܐ؟ ܐܘܐ ܕܐ ܒܝܬ ܟܘܪܘܫ ܐܠܚܣ. ܟܘܪܘܫ ܐܠܚܣ. ܐܕܝܐ ܡܐ ܚܙܚ ܠܗ ܩܕܡܝܐ ܕܝܪܚ ܒܪܝܐ. ܐܕܝܐ ܒܬ ܐܙܠܚ ܕܝܪܚ ܓܘ ܡܬܐ. ܪܒܐ ܨܦܝܝ. ܐܬ ܡܦܘܠ ܩܕܡܝܐ. ܐܘܪܚܐ ܡܚܙܝ ܠܗ، ܐܢܐ ܙܒܪܐ ܒܬܪ ܕܝܘܟ ܒܬ ܐܬܢ. ܐܢܝ ܡܚܙܘܝܐ ܝܘܚ ܩܐ ܟܠܗ ܐܢܝ ܒܢܝ̈ ܐܘܡܬܢ ܕܗܘܝܐ ܝܢܐ ܠܐܟܐ ܓܘ ܡܬܐ ܕܣܛܠܘܒܐ. ܐܗܐ ܒܝܬ ܫܠܝܡܘܢ ܓܒܪܐܝܠ ܝܠܗ. ܗܐ. ܝܠܗ ܚܘܫܢܐ ܟܠ ܚܪܝܙܐ. ܗܐ. ܐܚܪܢܐ ܕܘܝܕ ܫܪܠܘ ܝܠܗ، ܐܚܪܢܐ ܒܝܬܗ ܝܠܗ ܠܐܟܐ ܪܒܢ ܫܘܕܝ ܠܗ. ܗܐ. ܫܘ، ܐܗܐ ܐܪܙܐ ܕܒܒܐ ܣܢܚܣ ܝܗܘܐ. ܗܐ، ܐܠܗܐ ܡܢܚ ܠܗ. ܐܗܐ ܙܒܢܘܢܐ ܒܒܐ ܣܢܚܣ ܝܗܘܐ. ܐܝܐ ܕܝܘܠ ܬܡܪܐ ܙܐ ܝܠܗ. ܗܐ. ܒܒܐ ܣܢܚܟܝ ܠܐܟܐ ܡܕܥܚ ܩܕ ܚܕ ܦܪܨܘܦܐ ܝܗܘܐ، ܝܠܝܦܐ ܝܗܘܐ ܩܕ ܕܐܟܝ ܓܪܡܐ ܕܐܝܕܐ ܘܐܩܠܐ ܘܚܨܐ ܫܡܛܝ، ܐܘܢ ܪܒܐ ܒܣܠܩܐ ܒܚܕ ܐܘܪܚܐ ܕܓܢܗ ܒܕܪܝ ܗܘܐ ܠܗ ܠܫܘܦܗ، ܒܝܣܪ ܗܘܐ ܠܗ، ܒܬ ܒܣܡ ܗܘܐ ܠܗ. ܗܕܟܐ ܡܢܕܝܢ̈ܐ ܙܐ ܪܒܐ ܥܒܝܕܐ ܝܢܐ. ܨܦܝܝ، ܐܕܝܐ ܐܙܠܚ ܡܢܕܪ ܕܥܪܚ ܠܕܐܗܐ ܐܘܪܚܐ ܐܚܪܬܐ. ܐܗܐ ܒܝܬܐ ܕܐܡܪܘܟ ܡܢܝ ܝܠܗ ܐܕܝܐ ܕܡܛܪܘܣܘܢ ܝܢܐ؟ ܐܗܐ ܒܝܬ ܝܘܪ ܬܡܪܐ ܙܠ ܙܘܒܢܘܢ ܝܢܐ. ܐܗܐ. ܐܬܘܪܝܐ ܡܛܪܘܣ ܠܗ، ܗܐ، ܐܗܐ ܒܝܬܐ ܕܡܢܝ ܝܠܗ ܠܐܟܐ؟ ܗܕܐ ܒܝܬ ܗܘܪܡܙ ܦܪܗܕܝ ܝܠܗ. ܗܘܪܡܙ ܦܪܗܕܝ. ܒܝܬܐ ܗܘܐ ܝܢܐ؟ ܐܝ، ܠܐܟܐ ܝܢܐ. ܠܐܟܐ ܝܢܐ. ܪܒܐ ܨܦܝܝ. ܗܐ. ܐܗܐ ܒܝܬܐ ܥܬܝܩܐ ܕܡܢܝ ܝܠܗ ܒܒܐ؟ ܗܕܐ ܕܦܘܠܘܣ ܝܗܘܐ. ܦܘܠܘܣ، ܐܕܝ ܬܪܥܐ ܕܒܝܪܐ ܝܠܗ. ܐܝܬ ܐܢܫ̈ܐ ܓܘܗ ܝܢ ܠܐ؟ ܒܚܫܒܢ ܠܐ. ܦܘܠܘܣ ܝܗܘܐ، ܒܪܘܢܗ ܦܝܘܣ ܝܘܠܝܘܣ ܝܗܘܐ. ܦܘܠܘܣ ܡܢ ܓܡܠܐ ܗܘܐ ܠܐܟܐ. ܐܢܝ ܥܢܒ̈ܐ ܕܡܚܙܚ ܠܗ ܐܚܟܝ ܪܒܐ ܩܘܪܐ ܝܢܐ، ܪܒܐ ܙܥܘܪ̈ܐ ܕܩܝܩ̈ܐ ܝܢܐ. ܗܕܐ ܒܝܬ ܗܘܪܡܙ ܬܡܪܙܝܢ ܝܠܗ. ܗܘܪܡܙ ܬܡܪܙܝܢ. ܗܕܐ ܒܝܬ ܐܢܕܘ ܗܪ ܥܕܢܐ ܕܡܨܒܐ ܥܒܝܕ ܠܘܟ ܡܢܗ. ܗܐ. ܐܙ ܒܝܬ ܕܐܢܝ ܝܠܗ. ܐܠܢ ܐܝܩܝܩܐ. ܗܕܐ ܒܝܬ ܐܢܕܪܢܝܩ ܝܠܗ، ܝܠܗ ܙܝܢ ܡܘܢܝܚܐ ܝܠܗ. ܗܕܐ ܒܪܘܢܗ ܟܐܬܝ ܝܠܗ. ܫܠܡܐ ܠܘܟܘܢ. ܐܕܝ ܡܢܘܟ ܐܚܢܢ ܗܘܡܙܡ ܠܢ ܬܡܐ ܠܒܕܪ. ܗܐ، ܡܝܩܪ ܐܢܕܪܝܘܣ، ܐܙ ܒܝܬܘܟ ܝܠܗ. ܗܐ، ܒܝܬ ܝܠܗ، ܗܐ. ܕܐ ܨܦܝܝ، ܐܚܟܝ ܒܚܕܪܐ ܝܘܚ ܡܢ ܡܝܩܪܐ ܒܒܐ، ܟܠ ܐܢܝ ܒܬܘ̈ܬܐ ܡܕܘܥܐ ܠܗ، ܚܙܚ ܒܬܘ̈ܬܐ ܡܢܝ ܝܢܐ. ܪܒܐ ܨܦܝܝ. ܐܡܪ، ܐܗܐ ܒܝܬ ܡܢܝ ܝܠܗ ܠܐܟܐ، ܬܠܝܚܐ؟ ܒܝܬ ܝܫܘܥ ܒܝܬܝ ܝܠܗ، ܗܕܐ ܡܨܒܐ. ܝܫܘܥ، ܗܐ. ܗܐ، ܗܐ، ܗܐ. ܗܐ. ܗܕܐ ܒܝܬ ܝܫܘܥ ܣܝܕܝ ܝܠܗ. ܗܐ. ܠܐܟܐ ܒܕܡܝܐ ܝܠܗ ܕܘܢܐ ܟܠܗ ܐܪܥܐ، ܥܒܝܕܘ ܒܟܐܦܐ، ܟܪܦܝܟܐ، ܒܘܫ ܣܘܕܢܬܐ. ܗܕܐ ܒܝܬ ܕܪܝܐ ܘܓܠܚܣ ܝܠܗ ܟܠܗ ܦܝܫܐ ܐܡܪܝܟܐ. ܐܗܐ. ܢܘܡܪ 78. ܗܐ. ܐܠܐ ܚܕ ܕܘܢܐ ܒܘܫ ܣܠܩܢܐ، ܒܘܫ ܡܢܕܝ ܥܒܝܕܘ ܐܗܐ ܕܘܟܬܐ. ܚܕܟܐ. ܗܐ. ܐܗܐ ܒܝܬ ܡܢܝ ܝܠܗ؟ ܐܗܐ ܒܝܬ ܙܘܪܐ ܣܝܕ ܙܕܐ ܝܠܗ. ܗܐ، ܬܡܐ ܙܐ ܥܘܡܪܐ ܝܠܗ ܐܝܟ ܕܚܙܐ ܠܢ ܐܚܪܢܐ، ܥܕܢܐ ܕܐܚܢܢ ܠܐ ܦܬܚ ܠܗ. ܗܕܐ ܒܝܬ ܒܒܐ ܣܘܪܝܢ ܝܠܗ، ܬܠܝܚܘܢ ܩܕ ܛܟܣܝ ܠܗ. ܒܒܐ ܣܘܪܝܢ ܝܠܗ ܓܘ ܐܡܪܝܟܐ. ܗܐ. ܐܠܡܢܐ. ܗܕܐ ܒܝܬ ܝܘܬܡ ܗܪܬܘܢ ܝܠܗ. ܝܘܬܡ ܘܒܢܐ؟ ܗܪܬܘܢ. ܒܢܝܐ. ܗܐ. ܐܚܘܢ ܣܘܪܘ ܐܚܢܢ. ܗܐ، ܝܕܥܢ، ܝܕܥܢ. ܚܕ ܥܕܢܬܐ ܓܘ ܡܬܐ ܕܝܢ ܥܘܡܪܐ ܒܢܝ ܠܗܘܢ. ܗܐ، ܗܐ. ܗܐ. ܐܕܝܐ ܕܘܒܚ ܡܢܕܪܫ ܡܛܝ ܠܢ ܠܕܗܝ ܕܘܟܬܐ ܕܫܘܪܝ ܠܢ. ܗܐ. ܗܐ، ܚܫ ܠܢ ܦܠܓܐ ܕܡܬܐ ܚܕܪܢ ܡܛܝ ܠܢ ܠܐܟܐ. ܐܕܝܐ ܒܬ ܐܙܠܚ ܠܕܐܗܐ ܓܒܐ ܐܚܪܢܐ ܕܡܬܐ. ܐܗܐ ܒܝܬܐ ܠܕܐܗܐ ܩܘܢܓܝܬܐ ܐܡܪܘܟ ܒܝܬ ܡܢܝ ܝܠܗ؟ ܒܝܬܐ ܕܢܝܢܘܣ. ܢܝܢܘܣ ܝܠܗ. ܗܐ، ܒܝܬ ܢܝܢܘܣ ܝܠܗ. ܗܐ. ܗܕܐ ܒܝܬ ܒܒܓܢ ܝܠܗ. ܐܙ ܒܝܬ ܒܒܓܢ ܝܠܗ. ܫܠܡܐ ܠܘܟ ܡܝܩܪܐ ܒܒܓܢ. ܠܐ ܫܪܫܬ، ܡܘܕܝ ܥܒܕܐ؟ ܪܢܓܘ ܚܪܒ ܠܗ ܝܐ ܬܪܥܐ ܚܪܒ ܠܗ؟ ܐܨܠܢ ܬܪܥܐ ܕܡܘܚܪܒ ܠܝ، ܪܢܓ ܕܡܘܚܪܒ ܠܝ. ܩܡܘ؟ ܪܢܓܝ ܒܘ ܦܘܣܬܠܗ ܚܪܒ ܠܗ، ܠܐ ܡܨܠܗ. ܗܐ؟ ܗܕܐ ܟܐ ܠܐ ܝܠܗ ܗܘܝܐ. ܩܡܘ ܠܐ ܝܠܗ ܗܘܝܐ؟ ܥܒܕ ܒܫܝܦܘ ܚܕܟܡܐ ܓܗ̈ܐ. ܗܐ، ܐܝܢܐ ܥܒܕ ܡܚܒܘܪܘ. ܐܝ ܒܐ، ܡܚܒܘܪܘ. ܡܢ ܕܐ ܡܢܕܝ ܦܠܘܛܐ، ܡܢ ܕܐ ܟܘܡܘܝܬܘ، ܫܚܪܝܬܘ. ܗܐ. ܐܝܬ. ܒܒܐ ܓܢ، ܐܢܬ ܡܢܝ ܝܘܬ؟ ܬܢܝ ܒܪܘܢ ܡܢܝ ܝܘܬ؟ ܡܘܕܝ ܝܘܬ؟ ܐܢܐ ܒܢܝ ܐܨܠܝ ܕܒܒܪܝ، ܒܪܘܢ ܟܘܪܟܢ. ܗܐ؟ ܐܝܢܐ ܝܡܝ ܕܣܛܠܘܒܐ، ܬܝܓ ܠܡܬܐ ܕܝܡܝ. ܗܐ؟ ܠܐܟܐ ܒܚܝܐ ܝܘܬ؟ ܗܐ، ܐܠܒܬܐ ܡܢ ܣܘܪܝܬܢ ܬܝܚܐ، تقريبا ܡܢ 8، 9 ܫܢ̈ܐ ܐܢܐ ܠܐܟܐ ܒܝܢ. 8، 9 ܫܢ̈ܐ. ܗܐ. ܐܕܝ ܫܢܘܟ ܠܐ ܒܩܪܚ ܠܗ، ܐܝܢܐ ܒܬ ܗܘܝܐ ܚܕ 50، 60 ܫܢ̈ܐ ܠܐܟܐ ܬܢܚ. 62 ܫܢ̈ܐ ܝܠܗ. تقريبا ܒܬ ܗܘܝܐ ܚܕ 45 ܫܢ̈ܐ. 45 ܫܢ̈ܐ. ܗܐ. ܡܘ ܒܥܝܬ ܐܢܬ ܩܐ ܟܠ ܒܢܝ̈ ܣܛܠܘܒܐ، ܩܕ ܐܢܬ ܒܢܝ ܒܒܪܝ ܝܘܬ؟ ܐܬܝܐ ܝܘܬ ܠܐܟܐ، ܡܘ ܒܥܝܬ ܐܢܬ ܩܐ ܚܕܟܡܐ ܐܢܫ̈ܐ؟ ܐܕܝܐ ܐܝܢ ܡܐ ܓܢܝ ܒܝܕܥܝܘܢ، افتخار ܒܠܢ ܓܘ ܕܐܗܐ ܡܬܐ ܒܚܝܐ ܝܢ ܕܡܙܕ. ܗܐ. ܚܘܒ، ܡܘ ܙܪ ܬܢܝ، بالاخره ܐܚܢܢ ܟܠܢ ܚܕ ܕܡܐ، ܚܕ ܒܣܪܐ ܝܘܚ، ܣܘܪ̈ܝܐ ܝܘܚ. ܡܬܘ̈ܬܢ، ܫܡܐ ܕܡܬܘ̈ܬܐ، ܐܒܗ̈ܢ ܗܘܝܢܐ ܓܘ ܕܐܢܝ ܡܬܘ̈ܬܐ. ܐܚܢܢ ܒܢܝ̈ ܕܐܗܐ ܡܬܐ ܒܝܕܥܝܐ ܝܢܐ ܒܫܡܐ ܕܗܝ ܡܬܐ، ܐܝܢܐ ܐܚܢܢ ܟܠܢ ܐܚܘܢܘ̈ܬܐ ܝܘܚ ܡܘܝܕܠܐ، ܡܢ ܚܕ ܒܒܐ ܝܡܐ ܝܘܚ. ܐܨܠܢ ܚܕ ܝܠܗ، ܟܘܟܢ ܚܕ ܝܠܗ، ܫܪܫܢ ܚܕ ܝܠܗ. ܓܘ ܕܐܢܝ ܡܬܘ̈ܬܐ ܗܘܚ ܓܘ ܥܝܪܩ، ܒܢܝ̈ ܡܬܘ̈ܬܐ ܕܥܝܪܩ، ܛܝܪ̈ܝܐ ܗܘܚ، ܒܙܢܝ̈ܐ ܗܘܚ، ܐܘܪܡܝ ܗܘܚ، ܐܘܪܡܝܓܢܝ̈ܐ ܗܘܚ، ܐܢ ܒܩܘܪܐ ܝܘܢ ܣܒܒ ܪܒܐ ܐܢܫ̈ܐ ܗܡܙܘܡܐ ܝܢܐ. ܚܕ ܕܡܐ ܘܚܕ، ܗܐ. ܚܕ، ܗܐ. ܗܕܪܐ ܒܣܝܡܐ ܒܒܐ ܓܢ. ܐܢܐ ܠܐ ܡܨܢ، ܒܣܝܡܐ ܪܒܐ. ܗܕܪܢ ܓܘܟ ܡܚܝܠܐ ܬܪܙ ܘܪܙܩ ܕܪܚ ܟܝ ܕܒܫܬܚ. ܗܐ. ܒܣܝܡܐ ܪܒܐ. ܐܢܝ ܬܪܝ ܡܝܩܪ̈ܐ ܙܐ ܠܐܟܐ ܒܚܙܝܐ ܝܬܘܢ، ܚܙܝܐ ܠܢ، ܗܘܡܙܡ ܠܢ ܘܪܐ ܡܢܕܪܫ ܫܠܡܐ ܥܠܘܟܘܢ. ܗܘܝܬܘܢ ܪܒܐ ܒܣܝܡܐ. ܐܚܬܘܢ ܠܐ ܚܫܒܘܢ ܟܝ ܫܬܝܬܘܢ ܟܕ ܙܝܢܐ ܝܠܗ ܒܬ ܟܡܘ. ܐܚ ܕܦܘܬ ܚܘ ܟܝ ܫܬܚ ܗܘܐ. ܐܚܪܢܐ ܐܒܘ ܐܝܟ ܕܠܐ ܡܨܬ ܩܐ ܒܒܐ ܓܢ ܡܙܕ ܒܟܝ ܫܬܝܬܐ. ܒܣܝܡܐ ܪܒܐ. ܗܐ. ܒܣܝܡܐ ܪܒܐ. ܫܠܡܢ ܩܐ ܟܠ ܒܢܝ̈ ܣܝܕܢܝ، ܐܘܣܬܪܠܝܐ ܝܗܒܝܬܘܢ ܠܗܘܢ. ܐܚܬܘܢ ܙܡܪܘܟܘܢ ܡܢ ܟܢܕܐ ܐܬܝܬܘܢ. ܗܐ، ܡܢ ܟܢܕܐ. ܫܠܡܐ ܩܐ ܟܠ ܒܢܝ̈ ܗܘܠܢܕ، ܩܐ ܟܠ ܒܢܝ̈ ܕܘܢܝܐ ܟܪܣܛܝܢܐ. ܐܬܘܪ̈ܝܐ. ܟܪܣܛܝܢܐ، ܕܘܢܝܐ ܟܪܣܛܝܢܐ ܝܠܗ، ܐܝܢܐ ܐܬܘܪ̈ܝܐ ܗܘܝܢܐ ܡܢܢ ܒܕܐ، ܐܬܘܪ̈ܝܐ ܬܐ ܒܒܢ ܬܝܢ ܐܬܘܪ̈ܝܐ ܕܬܙܚ. ܗܐ، ܒܣܡܐ ܓܢܘܟ. ܗܡܫܐ ܗܕܟܐ ܦܝܫܐ ܚܕ ܠܫܢܢ ܒܫܢ̈ܐ ܫܢ̈ܐ ܦܐܫ. ܠܐ ܬܠܚ. ܒܚܝܠܐ ܕܐܠܗܐ ܚܙܚ ܕܐܟܝ ܒܬ ܗܘܝܐ. ܗܠܒܬ ܚܕ ܒܪܬ ܡܡܘܢܝ ܓܘ ܗܘܠܢܕ ܗܘܝܐ ܠܢܐ. ܡܢܝ ܝܠܗ ܒܪܬ ܡܡܘܢܘܟ؟ ܟܠܪܝܣ. ܟܠܪܝܣ. ܐܝ ܐܣܠܝ ܒܒܢܝ ܝܠܗ. ܪܒܐ ܒܫܝܢܐ. ܫܠܡܐ ܠܟܝ، ܓܘ ܨܦܝܝ. ܠܐ، ܐܬ ܕܐܟܝ ܝܘܬ؟ ܡܪܣܝ، ܐܚܬܘܢ ܨܦܝܝ. ܫܡܐ ܕܝܟܝ ܡܘܕܝ ܝܠܗ؟ ܬܐ ܚܙܚ ܬܐ ܠܐܟܐ. ܕܐܟܝ ܝܬܘܢ، ܨܦܝܝ ܝܬܘܢ؟ ܐܢܐ ܫܡܝ ܡܪܝܡ ܝܠܗ. ܡܪܝܡ، ܫܠܡܐ ܠܟܝ ܡܪܝܡ. ܕܐܟܝ ܝܬܘܢ، ܨܦܝܝ ܝܬܘܢ؟ ܐܬ ܒܪܬ ܡܢܝ ܝܘܬ؟ ܐܢܐ ܒܪܬ ܦܪܕܪܝܟ ܝܘܢ. ܦܪܕܪܝܟ. ܝܥܢܝ ܒܒܟܝ ܣܒܟܝ ܠܐܟܐ ܗܘܝܢܐ؟ ܗܐ، ܠܐܟܐ ܗܘܝܢܐ ܟܠܗ. ܗܐ. ܐܕܝ ܡܘ ܥܒܕܬ ܠܐܟܐ؟ ܓܒܝܪܬܐ ܕܠܐܟܐ، ܦܝܫܬܐ ܕܠܐܟܐ؟ ܗܐ، ܐܢܐ ܗܪ ܓܘ ܐܘܪܡܝ ܝܘܢ، ܐܕܝ ܒܪܘܢܝ ܓܘ ܐܣܛܚܪܝ، ܒܥܝܢ ܐܙܠܢ ܚܝܫܐ ܠܗ ܡܚܝܐ ܒܢܘܫ. ܗܐ، ܚܝܫܐ ܠܗ ܒܨܚܝܐ. ܗܐ. ܡܢܝ ܐܝܬܠܟܝ ܐܬ، ܡܢܝ ܚܙܡܢ̈ܐ ܐܝܬܠܟܝ ܠܐܟܐ؟ ܐܢܝ ܟܠܗ ܚܙܡܢ̈ܐ ܝܢܐ، ܟܠܢ ܚܙܡܢ̈ܐ. ܒܕܪ ܡܢ ܣܛܠܘܒܐ ܡܢܝ ܐܝܬܠܟܝ؟ ܗܘܝ ܦܠܝܛܐ ܓܘ ܐܬܪ̈ܘܬܐ ܕ، ܡܡܝ ܕܐܝ، ܐܢܐ ܟܠܗ ܕܝ ܐܡܪܝܟܐ ܝܢ، ܐܢܐ ܚܕ ܒܢܘܫ. ܡܡܟܝ ܬܢܝܬܐ ܫܡܢܝܬܐ ܝܠܗ ܚܙܚ. ܫܡ ܡܡܝ ܓܘܠܝܬ ܝܠܗ، ܫܡ ܦܦܝ ܦܪܕܪܝܟ. ܓܘ ܣܢ ܗܘܙܐ ܟܐ ܗܘܝ ܐܚܘܢܝ ܡܝܟܠ، ܚܬܝ ܡܪܝܢܐ، ܐܢܝ ܟܠܗ ܬܡܐ ܝܢܐ ܡܢ ܟܠܦܬܐ. ܗܐ، ܪܒܐ ܨܦܝܝ. ܚܙܝܬܐ. ܣܒܘܢܟܝ ܬܐ ܝܠܗ؟ ܐܗܐ، ܣܒܘܢܝ. ܬܐ ܝܠܗ ܢܢܝ. ܗܐ، ܣܒܘܢܝ ܕܝܘܐܝܠ ܗܘܐ ܠܗ ܡܘܢܝܚܘ ܠܗ. ܐܠܗܐ ܡܢܚ ܠܗ. ܡܢ ܕܐܘܐ ܓܘܪܐ، ܒܒܐ ܕܐܘܐ. ܦܘܠܐ. ܦܘܠܐ، ܗܐ. ܗܐ، ܒܣ ܚܝܬ، ܒܒܐ ܝܡܟܝ ܟܡܐ ܫܢ̈ܐ ܠܐ ܝܘܬ ܚܙܝܬܐ ܩܕ ܓܘ ܣܢ ܗܘܙܐ ܝܢܐ؟ ܒܠܐ ܡܡܝ ܕܐܝ ܝܥܢܝ ܚܡܫܐ ܫܢ̈ܐ ܠܐ ܝܘܢ ܚܙܝܬܐ. ܗܐ. ܡܐܟܐ ܡܘ ܒܥܝܬ ܫܕܪܬ ܩܬܝ؟ ܫܠܡܐ ܫܕܪܬ ܡܢ ܣܛܠܘܒܐ، ܡܘ ܒܥܝܬ ܫܕܪܬ؟ ܣܛܠܘܒܐ، ܐܗܐ ܗܘܐ ܒܣܝܡܐ. ܐܝܢܐ ܪܒܐ ܫܚܝܢܐ ܝܠܗ. ܨܦܝܝ ܝܠܗ، ܠܐ ܝܠܗ ܚܪܒܐ، ܚܕ ܕܥܒܝܕܚ. ܗܐ، ܝܠܝܦܐ ܝܬܘܢ. ܗܐ. ܝܠܝܦܐ. ܝܠܝܦܐ ܠܓܬܝ، ܫܠܐ ܐܬܝ ܚܙܢܘܢ. ܚܕܝ ܠܝ ܩܕ ܝܘܟܘܢ ܕܚܙܐ ܠܝ، ܫܠܐ ܚܘ ܫܘܪܐ ܩܬܘܟ ܠܐܟܐ ܡܒܣܡܝܬܘܢ ܒܚܝܠܐ ܕܐܠܗܐ. ܗܘܝܬܘܢ ܪܒܐ ܒܣܝܡܐ. ܐܚܢܢ ܐܙܠ ܚܙܘܐ ܬܢܐ ܩܐ ܦܝܠܡܐ ܒܫܩܠܐ ܝܘܚ، ܡܚܙܚ ܠܗ ܩܐ ܟܠܗ ܐܬܘܪ̈ܝܐ ܘܣܘܪ̈ܝܐ ܕܒܚܝܐ ܝܢܐ ܓܘ ܕܘܢܝܐ، ܒܢܝ̈ ܐܝܪܢ، ܒܢܝ̈ ܥܝܪܩ، ܣܘܪܝܐ ܘܕܘܟܢ̈ܐ ܐܚܪ̈ܢܐ ܐܢܝ ܕܡܢ ܕܪܐ ܦܠܝܛܐ ܝܢܐ ܡܢ ܗܟܪ̈ܐ ܘܐܢ ܡܬܘܬ̈ܐ ܦܪ̈ܝܫܐ ܦܪ̈ܝܫܐ. ܠܒܐ ܦܬܚ. ܗܐ. ܟܠ ܡܚܐ، ܟܠ ܡܚܐ ܚܝܫܐ ܝܢܐ ܐܚܪܢܐ، ܠܒܐ ܒܬ ܦܬܚ. ܒܣܝܡܬܐ ܪܒܐ ܡܪܝܡ، ܗܘܝܬ ܪܒܐ ܒܣܝܡܬܐ. ܐܙ ܗܘܝܬ ܒܣܝܡܬܐ، ܒܚܝܠ. ܗܘܝܬ ܪܒܐ ܒܣܝܡܐ، ܫܒܩܚ ܠܟܝ ܒܫܝܢܐ، ܐܠܗܐ ܡܢܟܝ، ܦܘܫ ܡܫܝܢܐ، ܒܫܝܢܐ. ܐܗܐ ܒܝܬ ܣܝܡܘܢ ܝܠܗ. ܕܣܝܡܘܢ، ܐܕܝ ܠܐ ܫܟ ܒܚܝܐ ܝܢܐ ܐܢܫ̈ܐ ܠܐܟܐ. ܣܒܒ ܒܝܬܐ ܒܘܫ ܟܢܝܫܐ ܩܘܪܩܙܐ. ܣܝܡܘܢ ܡܘܢܝܚ ܠܗ. ܣܝܡܘܢ ܚܕ ܕܩܝܩܐ ܐܢܫܐ ܝܗܘܐ، ܠܐ، ܗܐ، ܠܐ. ܣܝܡܘܢ ܡܢ ܒܘܠܒܘܠ ܝܗܘܐ، ܡܢ ܣܝܡܘܢ ܒܘܠܒܘܠ، ܗܐ، ܡܪܢ ܚܙܝܘܢ، ܗܐ، ܗܐ. ܗܐ، ܒܘܠܒܘܠ ܓܘ ܡܝܫܠܐ ܒܝܐ ܣܘܪܘ. ܒܟܬܐ ܕܡܢܝ؟ ܒܟܬܐ ܕܢܓܕܐ. ܐܝ ܘܙܝܢ ܗܠ ܐܚܘܢ ܒܒܙܢ. ܒܒܙܢ ܐܝ ܘܙܝܢ. ܐܝ ܒܟܬܐ ܝܠܗ ܘܒܝܬܘ ܝܠܗ، ܚܢܐ ܛܘܠ ܣܘܪܘ. ܗܐ، ܪܒܐ ܨܦܝܝ. ܠܐܟܐ ܡܘܕܝ ܝܠܗ ܕܘܟܬܐ ܕܟܐ ܦܝܫܬܐ؟ ܐܗܐ ܚܕ ܠܢܬܝ ܗܘܐ ܚܬܢ ܬܘܪܡܘܙ. ܗܐ. ܒܪܘ ܡܡܘܢܝ ܡܘܬܒܐ ܗܘܐ ܚܝܫܢܐ ܐܡܪܝܟܐ. ܗܐ. ܕܘܫ ܗܘܐ ܫܡܘ، ܫܡܐ ܕܚܠܝ ܡܘ ܒܝܘܠܐ. ܗܐ. ܬܠܬܐ ܒܢܬ̈ܐ. ܠܐܟܐ ܟܝܣܐ ܙܒܝܫ ܬܪܨ ܗܘܐ ܫܘܠܐ. ܒܬܚܪܢ ܚܙܝܐ ܝܘܢ، ܗܐ، ܪܒܐ ܫܢ̈ܐ ܡܢ ܩܕܡ. ܚܝܫܢܐ ܠܐܡܪܝܟܐ. ܗܐ. ܫܘܠܐ. ܐܕܐ ܐܝܪܚ ܗܘܐ ܕܒܒܐ ܣܪܓܝܣ ܙܕܐ ܗܘܐ. ܗܐ. ܐܝܕܢ ܬܐ ܩܡܚܐ ܟܘܕܝ ܗܘܐ، ܪܙܐ ܟܘܕܝ ܗܘܐ. ܫܘܠܐ ܐܚܪܢܐ ܕܒܝܪܐ ܠܗܘܢ. ܫܘܠܐ ܐܚܪܢܐ ܩܕܝܡܐ ܝܠܗ. ܗܝ ܫܘܠܐ ܠܐ ܗܘܝ ܠܗ ܪܒܐ. ܠܐ، ܫܘܠܐ ܠܐ ܗܘܝ ܠܗ ܐܚܪܢܐ. ܐܢܫ̈ܐ ܒܘܪܒܙ ܠܗ. ܐܢܫ̈ܐ ܒܘܪܒܙ ܠܗ. ܐܕܝ ܬܪܥܢ̈ܐ ܕܒܝܪܐ ܝܢܐ، ܗܝ؟ ܚܛܘܣ ܠܐ ܙܪܥ ܠܗܘܢ، ܥܒܝܕܐ ܠܗܘܢ ܒܚܬܢ̈ܐ، ܫܘܠܐ ܪܙܐ ܠܐ ܙܪܥ ܠܗܘܢ، ܣܠܬܘ ܣܢܝ ܘܠܐ. ܗܝ. ܐܕܐ ܨܠܘܢ ܝܢܐ. ܐܙܐ ܐܬܬ ܐܬܘܪ. ܗܝ، ܐܕܐ ܨܠܘܢ. ܐܕܐ ܨܠܘܢ ܝܠܗ. ܗܝ. ܨܠܘܢ ܡܘܕܝ ܝܠܗ ܐܬܝ ܐܢܫ̈ܐ ܠܐܟܐ ܓܡܥܝ؟ ܨܠܘܢ ܓܡܥܝ ܩܐ ܚܝܫܐ، ܩܐ ܚܠܘܠܢ̈ܐ. ܩܐ ܙܘܝܚܐ، ܐܪܚܘܝܬ̈ܐ. ܟܘܝ ܐܘܪܚ ܓܘܝ؟ ܦܬܘܚ ܠܗ ܬܪܥܐ ܚܙܚ. ܐܘ، ܟܡܐ ܓܘܪܬܐ ܕܪܬܐ. ܗܝ، ܟܡܐ ܨܦܝܝ. ܐܗܐ ܨܠܘܢ ܝܠܗ. ܐܗܐ ܨܠܘܢ، ܒܬ ܓܘ ܨܠܘܢ. ܐܘܢܐ، ܗܝ. ܠܐܟܐ ܛܠܬܐ ܕܓܘܬܐ ܩܐ ܝܠ̈ܐ. ܟܡܐ ܨܦܝܝ، ܝܠ̈ܐ ܒܢܬ̈ܐ ܒܓܡܥܐ ܝܢܐ ܠܐܟܐ. ܐܢܝ ܙܐ ܐܝܠܢ̈ܐ ܕܚܒܘܫ̈ܐ ܝܢܐ، ܐܝܢܐ ܠܐ ܝܢܐ ܪܒܐ ܕܚܕ ܓܪܘܣܐ ܚܒܘܫ̈ܐ، ܩܡܘܕܝ؟ ܐܢܝ ܗܪ ܡܪܢ ܦܝܠ ܓܘܗ ܒܪܙܢܐ، ܒܚܙܝܐ ܝܘܬ ܒܘܬ ܗܝ. ܕܝܘܢ ܙܘܕܢܐ. ܗܝ. ܒܪܙܢܐ ܒܝܚܢܐ ܚܡܠ ܠܗ ܩܕܐ. ܗܝ. ܡܢܕܝ ܙܡܪܐ ܚܡܠ ܠܗ ܚܢܐ ܒܘܬ ܕܝܗ. ܡܢ ܫܚܘܢܘܬܐ ܕܗܘܐ. ܡܢ ܫܚܘܢܘܬܐ ܝܠܗ ܚܢܐ. ܗܝ. ܠܐܟܐ ܐܝܟ ܕܚܫܒܢ ܠܐܟܐ ܠܙܡ ܫܩܝܬܐ ܗܘܝܐ ܡܝܐ ܒܐܬܝܐ. ܗܪ ܡܝܐ ܠܝܬ ܠܗ ܚܢܐ. ܡܝܐ ܠܝܬ ܠܗ، ܡܝܐ ܩܛܝܥܐ ܝܢܐ. ܐܝܕܢ ܕܚܙܬ ܗܘܐ ܠܗ، ܐܝܢܐ ܡܝܐ ܪܒܐ ܗܘܐ. ܐܠܐ ܗܝ. ܬܘܕܐ ܝܗܘܐ ܩܕ ܬܠܓܐ ܡܛܪܬܐ ܪܒܐ ܫܪܝܐ ܝܗܘܐ. ܐܕܐ ܬܠܓܐ ܡܛܪܬܐ ܠܐ ܝܢܐ ܒܪܝܐ، ܝܡܐ ܒܪܙܐ ܝܠܗ. ܠܐ ܬܘ ܒܕܝܠ، ܐܕܐ ܫܩܝܬܐ ܝܠܗ ܚܢܐ. ܗܝ. ܝܠܗ. ܪܒܐ ܒܨܘܪ ܡܝܐ ܝܠܗ ܓܘܗ. ܡܝܐ ܒܨܘܪ، ܗܝ. ܗܝ. ܐܚܪܢܐ ܨܠܘܢ ܝܠܗ. ܐܗܐ ܨܠܘܢ ܡܬܐ ܝܠܗ، ܢܐ؟ ܗܝ. ܐܗܐ ܣܟܠܐ ܝܠܗ ܠܐܟܐ ܩܕ ܝܠ̈ܐ ܒܨܠܝܐ ܝܢܐ. ܐܝ ܕܐ ܐܝܟ ܕܡܬܐ ܝܠܗ. ܐܗܐ ܬܪܝ ܬܪ̈ܥܢܐ ܐܝܬ ܠܗ، ܡܐ ܦܬܐ ܘܡܐ ܦܬܐ. ܬܪܝ ܬܪ̈ܥܢܐ ܐܝܬ ܠܗ. ܗܝ. ܐܝ ܗܪ ܬܡܐ ܐܝ. ܗܝ. ܐܗܐ ܒܝܬ ܡܢܝ ܝܠܗ، ܠܕܣ ܝܡܝܢܐ؟ ܐܗܐ ܒܝܬ ܬܘܢܝ ܕܝܠܗ. ܬܘܢܝ. ܬܘܢܝ ܡܢ ܕܡܢ ܠܗ، ܚܪܝܫܐ ܡܘܬܒܐ ܟܪܓܐ ܠܝܢ ܙܒܐ ܣܙܝ ܫܘܠܐ. ܗܝ. ܐܢܐ ܚܢܐ ܙܘܡܐ ܢܐܝܢ ܕܚܢܐ ܠܐ، ܟܘܢ ܙܒܐ ܗܘܝ ܠܗܘܢ ܦܠܣܬܝܟܝ. ܗܝ. ܚܢܐ ܩܝܣܐ ܙܘܡܐ ܠܗܘܢ، ܚܢܐ ܩܝܣܐ ܠܐ ܝܢܐ ܡܚܝܐ. ܒܒܐ، ܒܝܬ ܡܢܝ ܝܠܗ ܩܕ ܕܘܢܬ ܠܝ؟ ܡܝܪܝ ܐܝܪܚ ܠܗ ܚܢܐ. ܗܐ، ܗܠ ܐܟܐ ܝܠܗ، ܟܡܐ ܓܘܪܬܐ. ܬܡܐ ܗܠ ܐܟܐ ܟܠ ܟܡܐ ܝܗܘܐ ܚܛܐ. ܚܛܐ ܡܢ ܪܙܐ ܬܠܬܘܝ. ܗܝ. ܟܘܢ ܬܪܝ ܕܣܩܬ ܗܘܐ ܠܗܘܢ، ܗܝ. ܚܕ ܣܡܟܐ، ܚܕ ܬܠܬܘܝ ܒܥܒܕܐ ܗܘܐ. ܗܝ. ܚܙܐ ܗܠ ܐܟܐ ܕܢܝ. ܗܝ. ܠܐܟܐ ܐܢܝ ܒܬܘ̈ܬܐ ܟܠ ܥܬܝܩ̈ܐ ܝܢܐ. ܗܝ، ܚܢܐ ܦܝܫܬܐ. ܗܝ. ܐܗܐ ܒܝܬ. ܗܝܩܙ ܥܙܝܙܦܘܪ. ܡܢܝ؟ ܓܡܝܟܐ، ܗܝܩܙ ܥܙܝܙܦܘܪ. ܗܝܩܙ ܥܙܝܙܦܘܪ. ܡܝ ܐܢܓܠܝܙ. ܗܝ. ܕܐ ܒܕܐ ܓܡܝܟܐ. ܕܡܢ ܠܝܕܐ. ܚܢܐ ܫܡܝܥܢ ܠܐ ܡܕܥ ܕܝ ܫܡܐ ܒܫܡܐ ܠܐ ܝܕܥܢ. ܐܓܘܠܢܬܝ. ܗܝ. ܫܘ، ܗܬ. ܐܗܐ ܒܝܬ ܓܢܝ. ܐܗܐ ܒܝܬ ܦܪܝܕܘܢ ܨܝܕܝ ܝܠܗ. ܐܗܐ. ܐܗܐ ܒܝܬ ܐܙ ܕܘܠܗ ܚܘܠܚܘܠܐ ܒܬ ܠܐܟܐ. ܡܘܚܒܢܘ. ܐܗܐ ܒܝܬ ܣܚ ܪܒܝ ܐܕܘ. ܪܒܝ ܡܐܝ؟ ܪܒܝ ܐܕܘ. ܐܕܘ. ܗܝ، ܪܒܝ ܣܘܪܝܐ ܝܗܘܐ. ܗܝ. ܐܣܟܐ ܝܗܘܐ ܦܘܙ ܒܣܪܐ. ܗܝ. ܬܪܬܣܢ ܚܘܐ ܪܒܝ، ܗܢܐ؟ ܗܪ ܪܒܝ ܪܒܝ ܝܠܗ. ܝܠܗ، ܢܐ ܒܪܘܢܗ ܨܠܐ ܡܢ ܘܝܠܗ ܙܝܢܐ. ܗܝ. ܐܗܐ ܒܝܬ ܡܢܝ ܝܠܗ؟ ܐܘܐ ܕܐ ܒܝܬ ܝܘܒܐ ܐܝܣܚܩ ܡܢ ܗܘܪܡܙ ܐܝܣܚܩ. ܗܘܪܡܙ ܐܝܣܚܩ. ܐܠܗܐ ܡܢܝܚܐ ܕܗܘܪܡܙ ܩܕ ܝܗܘܐ ܦܘܠܚܢܐ ܚܕ ܐܪܕܟܠܐ ܝܗܘܐ ܓܘ ܫܘܠܢܐ ܕܐܟܪܘܬܐ. ܗܘ ܕܠܐ ܒܥܕܢܗ ܦܪܝܫ ܠܗ ܡܢ ܕܐܗܐ ܕܘܢܝܐ، ܫܒܝܩ ܠܗ ܡܢ ܓܢܗ ܚܕ ܕܪܝܐ ܕܟܪܐ ܒܣܝܡܐ. ܐܗܐ ܒܝܬ ܡܢܝ ܝܠܗ؟ ܐܕܐ ܒܝܬ ܡܡܘܢܝ ܐܘܢܪ. ܒܝܬ ܡܡܘܢܘܟ ܐܘܢܪ. ܗܝ ܪܒܐ ܨܦܝܝ، ܐܕܝ ܚܙܚ ܠܐܟܐ ܡܐܝ ܒܬ ܦܠܛ. ܫܠܡܐ ܥܠܘܟ ܡܝܩܪܐ ܝܘܒܪܬ. ܐܠܘ. ܕܐܟܝ ܝܘܬ؟ ܕܐܟܝ ܝܬܘܢ، ܕܐܟܝ ܠܐ ܝܬܘܢ؟ ܐܢܐ ܡܢ ܒܒܐ ܒܪܘܢܐ ܕܡܡܘܢܘܟ ܚܫ ܠܢ ܟܠ ܡܬܐ ܚܕܝܪܐ ܠܢ. ܚܘܒ، ܐܢܬ ܗܩܝ ܚܕܟܡܐ ܡܢ ܓܢܘܟ، ܗܩܝ ܚܙܚ ܝܘܒܪܬ ܡܢܝ ܝܠܗ؟ ܝܘܒܪܬ ܒܪܘܢܐ ܕܫܐܘܠ ܐܝܣܚܩ. ܗܝ. ܓܒܝܠܐ. ܨܦܝܝ، ܚܕܟܡܐ ܬܠܘܟ ܠܐ ܓܒܐ ܫܡܫܐ ܡܚܝܠܐ، ܫܟܠܘܟ ܨܦܝܝ ܫܩܠܚ ܠܗ، ܡܚܙܚ ܠܗ ܩܐ ܟܠܗ. ܚܙܡܢ̈ܐ ܕܐܝܬܠܘܟ. ܗܝ، ܗܩܝ ܚܙܚ ܓܘ ܕܐܗܐ ܒܝܬܐ ܡܐ ܟܐ ܚܝܝ ܗܘܘ. ܓܘ ܕܐܗܐ ܒܝܬܐ ܬܪܝ ܒܬܘ̈ܬܐ ܟܐ ܚܝܝ ܗܘܘ ܓܘ ܕܐܗܐ ܕܪܬܐ ܓܘܪܬܐ. ܗܝ. ܚܕ ܕܝܢ ܘܡܡܘܢܝ. ܡܡܘܢܘܟ ܡܐ ܫܡܐ ܐܢܝ ܝܠܗ؟ ܡܡܘܢܝ ܡܝܟܐܝܠ. ܡܡܘܢܘܟ ܡܝܟܐܝܠ. ܢܚܐ. ܗܝ. ܚܝܚ ܗܘܐ ܓܘ ܬܪܝ ܓܢܬ̈ܐ، ܬܪܝ ܒܬܘ̈ܬܐ ܠܐܟܐ. ܟܡܐ ܝܠ̈ܐ ܐܝܬ ܗܘܐ ܠܗ ܡܡܘܢܘܟ ܡܝܟܐܝܠ ܡܢ ܒܒܐ ܕܝܗ؟ ܐܝܬ ܗܘܐ ܠܗ ܐܫܬܐ ܝܠ̈ܐ. ܐܫܬܐ ܝܠ̈ܐ. ܬܪܝ ܒܢܬ̈ܐ، ܬܡܢܝܐ. ܬܡܢܝܐ. ܗܝ. ܐܫܬܐ ܒܢܘܢ̈ܐ ܬܪܝ ܒܢܬ̈ܐ، ܚܒܪ. ܗܝ. ܗܝ. ܐܕܝܐ ܐܚܟܝ ܡܐ ܦܝܫܐ ܝܢܐ، ܗܪ ܐܢܬ ܦܝܫܐ ܝܘܬ ܓܘ ܕܐܗܐ ܒܝܬܐ؟ ܓܘ ܕܐܗܐ ܒܝܬܐ، ܐܢܐ ܦܝܫܐ ܝܘܢ، ܓܘ ܕܗܘ ܒܝܬܐ ܐܚܪܢܐ، ܒܒܐ. ܒܒܐ ܦܝܫܐ ܝܠܗ. ܒܣܝܡܐ ܩܕ ܟܠ ܐܗܐ ܡܬܐ ܡܘܚܕܪܐ ܠܗ ܒܝܕܝܢ، ܩܢܐ ܡܢܬܐ ܝܘܚ ܡܢܗ. ܐܢ ܒܒܐ ܠܐ ܗܘܝ ܗܘܐ ܐܢܐ، ܐܢܝ ܒܬܘ̈ܬܐ ܠܐ ܝܕܥܢ ܗܘܐ ܠܗ. ܠܐ ܐܬܐ ܠܗ، ܐܬܡܢ، ܠܐ ܝܠܗ ܡܘܫܟܚܐ ܡܬܐ. ܠܐ، ܡܘܫܟܚܐ ܠܝ ܡܬܐ، ܐܬܐ ܠܝ، ܐܝܢܐ ܐܢ ܐܚܬܘܢ ܡܢܝܘܚܐ ܝܬܘܢ ܗܘܐ ܒܝܬܐ، ܒܒܐ ܐܡܝܪܗ ܐܙܠܚ ܚܕܪܚ ܚܕܟܡܐ ܓܘ ܡܬܐ، ܚܪܬܐ ܒܬ ܐܬܚ ܒܚܙܚ ܠܗ. ܚܫ ܠܗ ܢܘܝܕܐ، ܥܘܡܪܐ ܥܘܡܪܐ ܚܫ ܠܢ، ܟܠ ܕܘܟܬܐ ܚܫ ܠܢ ܚܙܝܐ ܠܢ، ܡܢ ܚܕܪܝܐ ܒܢܝ̈ ܡܬܐ ܩܕ ܝܬܝܒܝ ܗܘܘ ܬܡܐ ܗܘܡܙܡ ܠܢ. ܐܝܬܐ ܪܒܐ ܒܚܕܝܐ ܝܘܚ ܩܕ ܐܕܝܐ ܠܐܟܐ ܒܐܬܝܐ ܝܘܚ ܒܬ ܦܩܕܚ ܒܝܘܟܘܢ. ܒܣܝܡܐ ܩܕ ܐܬܐ ܠܘܟܘܢ. ܐܢܬ ܒܣܝܡܐ. ܫܠܡܐ ܠܟܝ. ܕܐܟܝ ܝܘܬ؟ ܡܘܕܝ ܥܒܕܐ؟ ܡܝܐ ܡܫܬܘܝܐ ܝܘܬ؟ ܗܝ. ܚܘܒ، ܚܙܚ ܡܘܙܪܝܬܐ، ܕܐܢܬ ܡܘܙܪܝܬܐ. ܘܐ. ܫܠܡܐ ܠܟܝ. ܠܐ ܫܪܫܝܬܘܢ. ܒܣܝܡܬܐ، ܟܝܦܐ، ܐܗܘܠܐ. ܐܢܝ ܒܝܒܪ ܙܪܝܥܬܐ ܘܒܕܡܓܢܐ، ܗܝ. ܐܢܝ ܦܟܝܚܐ ܝܢܐ. ܗܝ. ܐܢܬ ܗܩܝ ܒܘܬ ܓܢܟܝ، ܐܢܬ ܡܢܝ ܝܘܬ؟ ܐܢܐ ܓܘ ܐܢܝ ܝܘܢ. ܗܝ، ܒܪܬ ܡܢܝ؟ ܒܪܬ ܝܪܡܝ ܒܢܝ ܥܠܝܒܐ. ܐܢܬ ܥܠܝܒܐ ܝܘܬ. ܥܠܝܒܐ ܙܐ ܚܕ ܡܬܐ ܝܠܗ ܠܥܠ ܡܢ ܣܛܠܘܒܐ. ܗܝ، ܚܕܟܐ ܠܥܠ. ܗܝ. ܗܝ. ܓܒܝܪܬܐ ܠܐܟܐ، ܟܠܬܐ ܣܛܠܘܒܐ. ܗܝ. ܐܫܘܢܐ ܝܘܒܪܬܐ ܠܐܟܐ. ܗܝ، ܗܝ. ܟܡܐ ܝܠ̈ܐ ܒܢܬ̈ܐ ܐܝܬܠܘܟܘܢ ܐܚܬܘܢ؟ ܐܚܢܢ ܬܠܬܐ ܒܢܘܢ̈ܐ ܐܝܬܠܢ. ܬܠܬܐ ܒܢܘܢ̈ܐ، ܐܠܗܐ ܢܛܪ. ܐܠܗܐ ܢܛܪ ܝܐ ܪܒܝ. ܡܘ ܟܐ ܥܒܕܝ ܝܠ̈ܐ؟ ܝܠ̈ܐ ܦܘܠܚܢܐ ܛܠܘܡܬܐ. ܠܐܟܐ ܓܘ ܐܘܪܡܝ ܝܢܐ؟ ܓܘ ܐܘܪܡܝ ܝܢܐ. ܗܝ، ܠܐ ܝܢܐ ܦܠܝܛܐ ܒܕܪ ܡܢ ܐܝܪܢ. ܬܪܝ ܡܢ ܓܘ ܣܝܡܢ ܓܘ ܦܪܩܝ ܫܪܚܢ ܣܝܡܢ. ܗܝ. ܬܪܝ ܡܢ ܓܘ ܫܪܟܬܐ ܝܠܗ ܣܒܬܐ. ܗܝ. ܬܪܝ ܡܢ ܓܒܝܪܐ ܝܢܐ، ܚܕ ܡܢ ܣܘܒܝ ܝܠܗ ܗܠܐ ܠܐ ܓܒܝܪܐ. ܗܝ. ܐܚܬܘܢ ܩܝܛܐ ܣܬܘܐ ܠܐܟܐ ܝܬܘܢ ܝܢ ܐܚܟܝ ܩܝܛܐ ܟܐ ܐܬܝܬ؟ ܐܕܝܘܡ ܐܬܝܬܘܢ. ܟܐ ܐܬܚ، ܟܐ ܐܙܚ، ܟܐ ܐܬܚ. ܟܪܕܝܢ ܡܫܬܚ ܠܗܘܢ، ܟܪܕܝܢ ܡܫܬܚ ܠܗܘܢ، ܗܝ. ܕܐܢܝ ܡܛܚ ܟܐ ܐܙܚ. ܗܝ. ܠܐ ܦܝܫ، ܚܕܟܡܐ ܫܘܠܐ ܝܠܗ ܟܐ ܦܝܫ. ܠܐܟܐ ܙܐ ܓܝܠܣ̈ܐ ܝܢܐ ܐܕܝܐ ܓܘ ܒܝܬܘܢ. ܗܝ. ܡܢܝ ܐܝܬܠܟܝ ܚܙܡܢ̈ܐ ܠܐܟܐ ܝܢ ܓܘ ܒܕܪ ܡܢ ܐܝܪܢ؟ ܒܥܝܬ ܫܠܡܐ ܕܪܝܬ ܐܠܗ؟ ܓܘ ܐܡܪܝܟܐ ܟܠ ܝܠ̈ܐ ܕܡܝ. ܗܝ، ܬܡܐ ܝܢܐ. ܓܘ ܐܡܪܝܟܐ ܝܢܐ. ܟܡܐ ܚܡܫܐ ܒܢܬ̈ܐ ܚܕ ܒܪܘܢܐ، ܝܥܢܝ ܗܠܒܬ ܚܕ ܡܢܝܗܝ ܓܘ ܕܢܡܪܟ ܝܠܗ. ܗܝ. ܓܢܬ. ܝܕܥܢ. ܫܠܡܢ ܡܚܙ ܫܕܪܚ ܠܗ ܩܡ ܝܩܪܬܐ ܓܢܬ. ܐܢܐ ܟܐ ܝܕܥܢ ܪܒܐ ܫܢ̈ܐ ܡܢ ܩܕܡ ܐܕܝܐ ܐܝܡܢ ܕܟܐ ܗܘܚ ܗܘܐ ܓܘ ܦܪܣ ܩܠܐ. ܗܝ. ܬܠܬܐ ܚܬܘ̈ܬܐ ܡܢ ܐܚܘܢܗ، ܒܢܝ، ܐܠܝܙܒܬ، ܓܢܬ. ܓܘ ܐܡܪܝܟܐ ܝܢܐ. ܫܠܡܢ ܩܐ ܟܠ ܕܐܢܝ ܚܙܡܢ̈ܐ. ܝܘܢܬܢ ܓܘ ܐܡܪܝܟܐ ܝܠܗ. ܐܚܘܢ ܕܝܟܝ؟ ܗܝ، ܓܢ ܟܠܦܬ ܚܢܘܕܐ ܟܠܗ. ܗܝ. ܒܬܪ ܗܕܐ، ܝܠܕ ܚܬܐ ܐܝܬܠܝ، ܚܕ ܡܢܝܗܝ ܓܘ ܟܢܕܐ ܝܠܗ، ܚܕ ܡܢܝܗܝ ܓܘ ܐܠܡܢܝܐ ܝܠܗ. ܗܝ. ܗܘܪܡܙ. ܪܒܐ ܝܢܐ ܚܫܒܢ ܠܗܘܢ. ܪܒܐ ܪܒܐ ܝܢܐ. ܟܠ ܚܙܡܢ̈ܐ ܐܠܗܐ ܡܦܪܝ ܠܗ. ܗܝ. ܐܚܪܢܐ ܟܠ ܐܢܫܐ ܚܕ ܚܠܩܐ، ܚܕ سرنوشت، ܚܕ قسمت ܐܝܬܠܗ. ܒܣ ܐܚܬܘܢ ܣܬܘܐ ܟܐ ܗܘܝܬܘܢ ܓܘ ܡܕܝܢܬܐ، ܩܝܛܐ ܒܬ ܐܬܝܬܘܢ ܠܐܟܐ ܚܕ ܚܕ ܓܗܐ. ܐܚܪܢܐ. ܚܕ ܫܚܠܦܬܐ ܕܗܘܐ. ܠܐ ܐܚܪܢܐ ܐܝܬܠܢ ܕܫܬܐ، ܟܪܡܐ ܐܝܬܠܢ، ܒܚܬܐ ܐܝܬܠܢ. ܗܝ. ܐܕܪܬܐ ܫܘܠܐ، ܟܐ ܐܬܚ ܟܐ ܡܛܚ. ܥܠܕܢ. ܚܕܟܡܐ ܬܪܝ ܝܘܡܢ̈ܐ ܬܠܬܐ ܝܘܡܢ̈ܐ ܟܐ ܦܝܫܚ. ܗܝ. ܟܐ ܐܙܚ. ܕܘܢܐ ܐܚܪܢܐ ܡܝܐ ܕܘܟܬܐ ܡܠܝܠܐ، ܡܝܐ ܣܕܘܪܐ ܝܠܗ ܡܕܐ ܡܘܒܬܘܝܐ. ܣܒܒ ܐܢ ܪܒܐ ܡܝܐ ܝܗܒܬ، ܒܝܒܪ ܒܨܘܪܐ ܒܬ ܗܘܝ. ܟܐ ܡܝܐ ܪܒܐ ܠܐ ܗܘܝ. ܦܝܫܝ ܨܗܝܐ. ܐܝܬ ܐܚ ܬܪܝ ܬܠܬܐ ܝܘܡܢ̈ܐ ܠܐ ܝܘܚ ܒܝܬܐ ܦܝܫܐ ܢܘܣܝܐ، ܡܓܒܘܪ ܗܘܝܚ ܩܕ ܙܘܕܐ ܡܫܬܚ ܠܗܘܢ ܩܕ ܚܢܐ. ܐܝ، ܒܣܝܡܬܐ ܪܒܐ، ܙܚܡܬ ܝܘܗܒܠܢ. ܗܡܫܐ ܗܘܝܬܘܢ ܚܕܝܐ ܘܦܨܝܚܐ ܥܡ ܝܠܘܟܘܢ، ܥܡ ܟܠ ܒܢܝ̈ ܐܘܡܬܢ، ܐܝܟܐ ܕܕܘܢܝܐ ܩܕ ܒܚܝܐ ܝܢܐ. ܪܒܐ ܨܦܝܝ. ܡܝܩܪܐ ܒܒܐ، ܟܠܗ ܐܗܐ ܡܬܐ ܚܕܝܪܐ ܠܢ، ܡܛܐ ܠܢ ܠܕܗܘ ܒܝܬܐ ܠܐ ܐܚܪܝܐ، ܚܕܟܡܐ ܒܬܘ̈ܬܐ ܐܚܪ̈ܢܐ ܐܝܬܢ. ܐܗܐ ܒܝܬ ܡܢܝ ܝܠܗ؟ ܐܗܐ ܒܝܬ ܡܝܟܐܝܠ ܐܝܣܚܩ ܝܠܗ، ܐܗܐ ܕܐܢܐ ܒܒܐ ܐܝܣܚܩ ܒܬ ܝܗܒܢ ܓܘܗ. ܗܝ، ܒܣܡܐ ܓܢܘܟ. ܡܢ ܩܕܡ ܥܕܢܐ ܥܒܝܪܚ ܓܘ ܕܪܬܘܟܘܢ، ܚܙܝܐ ܝܘܚ ܡܝܩܪܬܐ ܚܢܝ ܡܘܚ ܪܒܐ ܐܝܩܪܐ ܥܒܝܕ ܠܗ. ܩܡ ܡܫܬܝܐ ܠܢ ܡܝܐ، ܘܗܘܝܐ ܒܣܝܡܬܐ، ܙܘܕ ܒܣܝܡܐ، ܩܕ ܡܢܢ ܚܕܪܘܟ ܓܘ ܡܬܐ، ܟܠܢܝ ܒܬܘ̈ܬܐ ܡܘܚܙܝܐ ܠܘܟ. ܐܕܝܐ ܕܘܟ ܦܠܛܐ، ܚܙܚ ܠܕܐ ܦܪܚܬܐ. ܐܗܐ ܒܝܬܐ ܕܡܢܝ ܝܠܗ؟ ܐܗܐ ܒܝܬܐ ܕܝܘܣܦ ܪܘܒܠ ܒܣܢܝ ܝܠܗ. ܝܘܣܦ ܪܘܒܠ. ܐܝ، ܟܠܗ ܚܫܢܐ ܚܪܝܙܐ. ܠܐ ܝܢܐ ܠܐܟܐ ܡܗܠܡ ܝܠܗ ܕܘܠܗ. ܟܠܗ ܓܘ ܚܪܝܙܐ. ܬܪܝ ܕܘܠܗ ܕܒܝܪܐ. ܘܩܝܡܐ ܝܢܐ ܓܘܗ ܓܠܠܐ. ܐܗܐ ܒܝܬܐ ܕܡܢܝ ܝܠܗ؟ ܐܗܐ ܒܝܬܐ ܕܘܝܠܝܡ ܦܪܗܕܝ ܝܗܘܐ. ܘܝܠܝܡ ܦܪܗܕܝ. ܐܘܦ ܐܗܐ ܐܚܬܢܐ ܕܠܐ ܝܢܐ ܦܬܚܐ ܘܒܛܝܡܐ. ܗܕܐ ܠܐ، ܗܕܐ ܗܠ ܗܝ. ܝܠܘ ܠܐܟܐ ܝܢܐ ܦܘܠܝܘܢ ܝܢܐ ܙܐ ܦܝܫ ܠܗ. ܗܝ. ܝܥܢܝ ܡܘܢܝܚܐ ܠܗ. ܗܝ. ܕܘܟ ܡܛܐ ܠܢ ܠܕܗܝ ܕܘܟܬܐ ܕܩܕ ܐܬܐ ܠܢ. ܗܝ. ܒܣ ܗܕܟܐ. ܐܢ ܒܥܝܬ ܐܙܠܚ، ܡܝܩܪܐ ܢܝܢܘܣ ܐܡܝܪܗ ܬܝܡܘܢ ܒܚܟܐ ܕܝܢ، ܐܙܠܚ ܓܘ ܒܚܟܐ ܕܐܒܘܢ ܚܙܚ ܡܘܕܝ ܓܒܘܝܐ ܝܢܐ، ܘܚܪܬܐ ܫܒܩܚ ܒܫܝܢܐ ܩܐ ܟܠܗ ܒܢܝ̈ ܡܬܐ ܕܣܛܠܘܒܐ. ܐܗܐ ܒܝܬ ܡܢܝ ܝܠܗ ܠܐܟܐ؟ ܐܕܝܐ ܒܝܬ ܗܝܠܒܪܬ ܐܝܣܚܩ. ܗܝܠܒܪܬ ܐܝܣܚܩ. ܝܥܢܝ ܚܙܡܐ ܝܠܗ ܡܢܘܟ؟ ܐܚܘܢܘܟ ܝܠܗ ܗܝܠܒܪܬ ܐܝܣܚܩ. ܫܦܝܪܐ ܟܪܡܐ ܝܠܗ. ܗܝ. ܫܦܝܪܐ ܒܝܬܐ ܛܘܪܣܐ ܝܠܗ ܘܝܠܗ ܘܫܦܝܪܬܐ. ܠܐܟܐ ܕܘܠܗ ܨܠܝܒܐ ܐܝܬ. ܠܐܟܐ ܕܘܠܗ ܨܠܝܒܐ ܐܝܬ، ܐܗܐ ܨܠܝܒܐ ܡܘܕܝ ܝܠܗ؟ ܥܘܡܪܐ ܕܡܪܝ ܝܘܚܢܢ. ܥܘܡܪܐ ܕܡܪܝ ܝܘܚܢܢ. ܬܚܦܝܠܐ ܝܠܗ ܓܘ ܒܝܬܐ. ܓܘ ܚܕ ܕܢܐ ܡܝܫܬ ܩܠܓܙ ܗܘܐ. ܗܝ؟ ܓܘ ܚܕ ܕܢܐ ܡܝܫܬ ܩܠܓܙ ܗܘܐ. ܒܐܘܦܪܐ ܙܘܪܙܐ ܫܘܠܐ. ܗܝ؟ ܡܢ ܒܥܝܐ ܕܩܕ ܙܒܝܢܐ ܠܗ. ܗܝ؟ ܐܗܐ ܕܘܫܬܢܐ ܥܒܝܕ ܠܗ، ܥܘܡܪܐ ܬܡܝܪ ܥܒܝܕ ܠܗ، ܙܘܕܢܐ ܫܘܠܐ. ܗܕܟܐ ܙܐ ܦܪܩܢ ܕܬܡܝܪ ܫܦܝܪܐ ܚܢܐ ܩܕ ܫܘܬܝ ܠܗ ܚܙܝ ܠܗ. ܒܐܬܝܐ ܝܢܐ ܕܐ مثلا ܡܢ ܚܪܓܐ ܒܐܬܝܐ ܝܢܐ ܫܘܠܐ ܦܝܠܡ ܒܪܕܪܝ. ܒܐܬܝܐ ܝܢܐ، ܗܝ. ܐܕܝܐ ܟܡܐ ܨܚ ܐܙܠܚ ܡܢ ܬܪܥܐ ܓܫܩܚ ܚܙܚ ܗܠ ܕܐܙܠܚ ܒܝܬ ܐܚܘܢܘܟ. ܗܝ، ܚܙܚ. ܟܡܐ ܨܦܝܝ ܫܦܝܪܬܐ ܕܘܟܬܐ. ܗܝ. ܘܠܐ ܠܒܫܐ ܕܫܬܝܚܬܐ. ܗܝ. ܡܢ ܕܐ ܠܒܫܐ ܕܚܕ ܙܡܬ ܠܐ ܒܠܬ ܐܠܗ ܗܘܠܢܕ. ܒܣܝܡܐ. ܫܠܡܐ ܥܠܟܝ. ܗܘܝܬ ܒܣܝܡܬܐ. ܗܘܝܬ ܪܒܐ ܒܣܝܡܬܐ. ܫܠܡܐ ܥܠܟܝ. ܫܠܡܐ. ܫܡܟܝ ܡܘܕܝ ܝܠܗ؟ ܫܡܐ ܕܝܝ ܡܪܠܢ ܝܠܗ. ܡܪܠܢ، ܟܝܦܟܝ، ܐܚܘܠܟܝ؟ ܡܘ ܥܒܕܬ؟ ܒܣܡܘܬܘܟ. ܗܝ. ܨܦܝܝ، ܫܦܝܪܐ ܒܝܬܐ ܐܝܬܠܘܟܘܢ، ܓܘ ܒܝܬܘܟܘܢ، ܓܘ ܕܪܬܘܟܘܢ ܙܐ ܥܘܡܪܐ ܐܝܬ. ܗܩܝ ܒܘܬ ܥܘܡܪܐ. ܗܠܐ ܥܘܡܪܐ ܐܚܢܢ 100 ܫܢ̈ܐ ܒܠܟܐ ܙܘܕܐ ܗܘܐ، ܐܗܐ ܬܠܝܚ ܗܘܐ ܓܘ ܕܐܗܐ ܗܢ ܗܘܐ ܩܪܓܙ ܗܘܐ. ܗܝ. ܐܚܢܢ ܐܗܐ ܕܘܟܐ ܙܒܝܢܐ ܠܢ، ܐܗܐ ܬܙܐ ܬܡܝܪ ܥܒܝܕܘܟ. ܗܝ. ܒܢܝܘܬܘܢ ܒܒܢܝܢܐ ܚܕܬܐ. ܗܝ، ܒܢܝܘܬܘܢ ܗܝ، ܬܙܐ. ܩܕ ܠܐ ܬܠܚ. ܩܕ ܠܐ ܬܠܚ. ܐܝܢܐ ܫܘܦܗ ܠܐܟܐ ܗܘܐ. ܫܘܦܗ ܠܐܟܐ ܝܠܗ، ܗܝ. ܗܝ. ܐܢܫ̈ܐ ܟܐ ܐܬܝ ܚܙܝ ܠܗ ܟܡܐ ܙܥܘܪܐ ܬܪܥܐ ܐܝܬܠܗ، ܬܪܥܗ ܗܪ ܗܕܟܐ ܝܗܘܐ ܝܢ؟ ܗܝ، ܐܕܝܐ ܒܬ ܥܒܪܚ ܒܚܙܚ ܠܗ. ܐܢܝ ܙܐ ܐܝܟ ܕܐܡܪܐ ܝܢܐ ܝܢܐ ܓܘ ܢܒܚܢ ܒܠܫܢܐ ܬܘܪܟܝ ܕܠܐ ܗܘܝܐ ܝܠܗ ܓܫܩܢܐ ܕܠܫܡܫܐ. ܒܢܝ̈ ܣܠܡܣ ܐܡܪܐ ܝܢܐ ܚܕܪ ܝܘܡܐ، ܕܐܟܝ ܕܝܘܡܐ ܒܚܕܪܐ ܝܠܗ. ܗܝ. ܐܝܬ ܐܢܝ ܗܘܝܐ ܝܢܐ ܒܪܙܪܥܐ، ܒܪܙܪܥܐ ܕܫܪܬܐ ܐܡܪܚ. ܪܒܐ ܐܢܫ̈ܐ ܓܘ ܪܘܣܝܐ ܘܕܘܟܢ̈ܐ ܐܚܪ̈ܢܐ ܐܡܪܐ ܝܢܐ ܟܪܟܟܐ. ܗܝ، ܐܢܝ ܙܐ ܗܕܟܐ ܝܢܐ ܕܘܢܐ ܢܝܚܐ ܢܝܚܐ ܛܝܦܐ. ܝܘܩܪܢܐ ܝܢܐ، ܗܝ، ܟܡܐ ܫܦܝܪܐ ܝܢܐ. ܐܢܫ̈ܐ ܫܦܝܪ̈ܐ ܓܘ ܘܪܕܐ ܫܦܝܪܐ. ܐܗܐ ܡܝܩܪܬܐ ܙܐ ܡܝܩܪܬܐ ܟܪܡܢ ܝܠܗ. ܐܝ، ܝܕܥܢ ܚܫ ܠܢ ܒܝܬܗ، ܬܠܚ ܠܐܟܐ ܡܝܩܪܬܐ ܟܪܡܢ ܓܘ ܫܡܫܐ ܠܐ ܟܠܝ. ܫܠܡܐ ܥܠܘܟܘܢ. ܫܠܡܐ ܥܠܘܟܘܢ، ܪܒܐ ܒܫܝܢܐ ܐܬܝܬܘܢ. ܡܪܢ ܗܝܠܒܪܬ ܒܪܘܢ ܡܝܟܐܝܠ ܣܛܠܘܒܐ. ܫܡܐ ܕܝܡܘܟ؟ ܫܡܐ ܕܝܡܝ ܣܪܐ، ܬܢܝ ܗܘܐ ܠܗ ܢܢܘ ܟܩܪܝ ܗܘܐ ܠܗ، ܒܪܬ ܢܣܛܘܪ ܐܣܬܪ ܣܛܠܘܒܐ. ܐܢܬ ܡܝܩܪܬܐ؟ ܐܢܐ ܕܒܪܐ ܬܝܟܙ ܝܗܘܐ، ܫܡܐ ܕܝܡܝ ܕܝ ܠܝܠܐ ܗܘܐ، ܐܚܢܢ ܡܢ ܕܪܒܪܝ ܐܬܝܚ، ܓܘ ܕܐܗܐ ܡܬܐ. ܒܢܝ̈ ܣܛܠܘܒܐ ܠܐ ܝܘܬ؟ ܠܐ، ܐܨܠܝ ܟܘܟܝ ܕܪܒܪܝ ܝܠܗ ܐܢܐ. ܠܐܟܐ ܡܬܚܪܚ ܒܒܪ، ܕܪܒܪ ܘܣܪܕܪ، ܬܠܬܐ ܡܬܘ̈ܬܐ ܝܢܐ. ܐܚܢܢ ܕܪܒܪܝ ܝܘܚ. ܗܝ، ܐܝܬ ܬܡܐ ܐܚܪܢܐ، ܐܬܘܪ̈ܝܐ ܘܐܪ̈ܡܢܝܐ ܣܘܪ̈ܝܐ. ܗܝ. ܐܚܢܢ ܣܘܪܝܬܢ ܝܡܝ ܕܝ ܦܘܠܛܢ ܝܠܗ ܡܢ ܡܬܐ ܡܫܠܡܢ̈ܐ. ܐܡܝܪܬ ܠܗ ܐܚܢܢ ܒܕܒܚܬ ܗܘܝܚ ܓܘ ܕܐܗܐ ܡܬܐ، ܝܐ ܣܘܪܝ ܒܕܒܚܬ ܠܐ ܗܘܝ. ܫܩܠܬ ܠܗ ܦܘܠܛܢ ܝܠܗ ܡܘܝܬܢ ܠܗ ܠܕܐܗܐ ܡܬܐ. ܐܡܝܪܬ ܠܗ ܩܕ ܠܫܢܐ ܣܘܪܝܐ ܝܠܦܝܢ. ܠܐ ܐܝܟ ܕܝܢ ܗܘܝ ܬܡܐ ܓܘ ܡܬܐ ܡܫܠܡܢ̈ܐ. ܬܘܪܟܝܐ ܗܡܙܡܝ. ܗܠܒܬ ܟܠ ܗܕܟܐ ܠܐ ܝܗܘܐ ܬܡܐ ܟܐ ܗܡܙܡܝ ܗܘܘ، ܐܝܢܐ ܣܗܡܐ ܙܘܕܐ ܗܡܙܘܡܐ ܗܘܘ ܡܘܕܝ ܝܠܗ ܐܢܫ̈ܐ ܕܩܕܡܬܐ ܒܠܫܢܐ ܬܘܪܟܝ ܕܗܡܙܘܡܐ ܗܘܘ. ܕܐܟܝ ܗܘܐ ܠܗ ܡܫܟܚܝܬܘܢ ܗܘܐ ܐܘܕܠܐ ܐܚܬܘܢ؟ ܐܚܢܢ ܫܒܒ̈ܐ ܝܘܚ ܗܘܐ. ܡܘܕܝ ܛܠܚ ܗܘܐ. ܐܢ ܣܘܪܝܬܢ، ܚܘܫܢ ܟܬܝܐ ܗܘܐ ܡܘܕܝ، ܚܪܬܐ ܕܡܘܚܒ ܠܢ ܡܘܕܝ. ܫܒܒ̈ܐ. ܒܕܐܗܐ ܣܢܐܝܬ. ܬܡܢܝܐ ܫܢ̈ܐ ܒܝܚ. ܬܡܢܝܐ. ܐܝ، ܬܡܢܝܐ ܫܢ̈ܐ ܒܝܚ ܐܘܕܠܐ. ܐܢܐ ܚܫܠܝ ܣܪܒܙ، ܚܪܬܐ تصادف ܠܝ، ܬܪܝ ܫܢ̈ܐ ܚܫܠܝ زندان. ܒܣ ܦܪܥ ܠܝ، ܚܪܬܐ ܡܢ ܬܡܐ ܦܠܛ ܠܝ. ܠܐ ܐܘܐ مخالف ܝܗܘܐ. ܕܪܩܘܒܠ ܝܗܘܐ. ܕܪܩܘܒܠ ܝܗܘܐ، ܗܝ، ܚܪܬܐ ܐܚܪܢܐ ܐܬܐ ܠܝ، ܐܢܐ مجبور ܗܘܐ ܠܝ ܓܢܝܒܐ ܠܝ. مجبور ܗܘܐ ܠܘܟ. ܗܝ. ܠܐ، ܠܐ ܚܒܝܕܐ. ܩܡܘ؟ ܒܒܐ ܘܝܡܘ ܠܐ ܝܗܘܐ ܪܙܝ؟ ܠܐ، ܒܒܐ ܝܡܝ ܕܝܝ ܠܐ ܝܗܘܐ ܪܙܝ. ܒܒܐ ܝܡܝ ܕܝܘܟ. ܗܝ. ܐܝܬ ܕܐ ܚܪܬܐ ܩܘܒܠܐ ܠܗܘܢ. ܚܪܬܐ ܩܘܒܠܐ ܠܗܘܢ، ܐܚܪܢܐ ܪܒܐ ܕܟ ܒܥܝ ܗܘܐ ܠܗ، ܗܕ ܠܐ ܒܥܝ ܠܗ، ܗܕ ܗܝ. ܡܢܝܚܐ ܚܝܫܢܐ. ܐܠܗܐ ܡܢܚ ܠܗܘܢ. ܒܥܝ ܗܘܐ ܠܗ. ܐܚܬܘܢ ܟܡܐ ܝܠ̈ܐ ܒܢܬ̈ܐ ܐܝܬܠܘܟܘܢ، ܡܘ ܐܝܬܠܘܟܘܢ؟ ܚܕ ܒܪܘܢܐ، ܚܕ ܒܪܬܐ ܐܝܬܠܢ، ܚܕ ܕܢܕܢܐ ܒܓܐ، ܕܝܠ̈ܐ ܒܪܘܢܐ. ܐܠܗܐ ܚܡܝ ܠܗܘܢ، ܐܠܗܐ ܢܛܪ ܠܗܘܢ، ܐܠܗܐ ܢܛܪ ܝܠ̈ܐ ܘܒܢܬ̈ܐ ܕܟܠ ܚܕ ܦܪܨܘܦܐ. ܓܘ ܕܐܗܐ ܕܪܬܐ ܕܐܕܝܐ ܐܚܬܘܢ ܝܬܘܢ، ܐܝܬ ܚܕ ܥܘܡܪܐ. ܗܝ. ܟܘܝܐ ܬܢܝܬܘܢ ܐܗܐ ܡܘܕܝ ܥܘܡܪܐ ܝܠܗ؟ ܐܗܐ ܥܘܡܪܐ ܠܐܟܐ ܚܕ ܡܫܘܐ ܕܩܪܓܙܐ، ܕܗܘ ܐܝܠܢܐ ܒܙܝܬ ܪܒܐ. ܠܐ ܡܕܡܝ ܗܘܐ ܥܘܡܪܐ، ܥܘܡܪܐ ܗܝ. ܗܝ؟ ܐܗܐ ܥܘܡܪܐ ܬܢܝ ܗܘܐ ܥܘܡܪܐ ܕܡܡ ܙܘܒܪܝ. ܠܐܟܐ ܒܒܐ ܕܣܠܝܡܘܢ ܙܡ ܙܘܒܪܝ، ܬܢܝ ܗܘܐ ܥܘܡܪܐ ܕܡܡ ܙܘܒܪܝ، ܚܕ ܕܢܐ ܙܥܘܪܐ ܠܐܟܐ ܙܘܪܙܐ ܗܘܐ. ܬܓܐ ܠܐ ܡܒܝܢ ܗܘܐ، ܪܒܐ ܒܝܫ ܗܘܐ ܫܚܬܢܝ. ܬܓܐ ܐܢܐ ܡܪܝܐ ܓܟܐ ܕܝ ܩܣܡܬ ܕܗܘܝܐ ܐܢܐ ܫܩܠܢܝ ܩܡ ܬܒܝܬܐ، ܥܘܡܪܐ ܡܡܪܢ. ܩܣܡܬ ܕܗܘܝ ܠܗ ܫܩܠܝ، ܐܚܢܢ ܕܒܘܙܝܬ ܐܢܐ ܕܝ ܐܚܢܢ. ܐܝ. ܡܘܡܪܢ ܐܚܢܢ ܗܘܝ ܠܗ. ܚܝܐ ܓܢܘܟܘܢ ܪܒܐ ܨܦܝܝ ܕܟܪܐ ܝܠܗ. ܐܝ، ܥܘܡܪܐ ܕܡܪܝ ܝܘܚܢܢ ܝܠܗ. ܡܪܝ ܝܘܚܢܢ. ܐܝ. ܟܡܐ ܥܕܢܐ ܥܬܝܩܘܬܐ ܒܬ ܗܘܝ ܠܗ؟ ܟܡܐ ܥܬܝܩܐ ܝܠܗ ܥܘܡܪܐ؟ ܐܝܟ ܫܡܥܬܐ ܕܝܘܟ. ܒܚܫܒܢ ܙܘܕܐ ܡܢ 120 ܫܢ̈ܐ. ܡܢ 120 ܫܢ̈ܐ. ܐܝܬ ܐܕܝܐ ܚܕ ܐܢܫܐ ܒܥܝܐ ܝܠܗ ܡܢ ܚܕ ܐܬܪܐ ܐܬܐ ܠܐܟܐ ܣܛܠܘܒܐ، ܒܥܝܐ ܝܠܗ ܐܬܐ ܥܘܡܪܐ ܚܙܐ ܠܗ. ܡܘ ܓܪܓ ܥܒܕ؟ ܕܐܬܐ ܠܐܟܐ ܐܚܬܘܢ ܬܪܥܐ ܦܬܚܝܬܘܢ ܠܗ ܬܪܥܐ ܕܪܬܘܟܘܢ؟ ܠܐ، ܬܪܥܐ ܗܡܫܐ ܦܬܝܚܐ ܝܠܗ، ܬܪܥܐ ܗܡܫܐ ܝܥܢܝ ܟܠ ܦܪܨܘܦܐ ܕܐܬܐ ܟܐ ܡܨܝ ܐܬܝ ܥܒܪܝ ܐܙܠܝ ܐܗܐ ܥܘܡܪܐ ܚܙܐ ܠܗ. ܡܝܩܪܬܐ ܡܪܢ، ܐܚܬܘܢ ܬܢܝܬܘܢ ܗܠ ܐܕܝܐ ܡܢܝ ܐܬܝܐ ܝܢܐ، ܣܘܕܝ ܐܬܝܐ ܝܠܗ، ܡܘܚܒܘܢ؟ ܐܬܝܐ ܝܢܐ ܗܪ. ܡܘ ܝܢܐ ܒܐܡܪܐ ܐܢܫ̈ܐ؟ ܐܚܢܢ ܪܘܬܢܐ، ܣܡܘ ܙܘܕܐ ܪܘܬܐ ܟܐ ܗܘܚ ܠܐܟܐ، ܟܘܬ ܪܘܬܐ ܕܟܐ ܗܘܝ ܠܢ ܐܪܚܐ. ܟܐ ܐܬܝ ܟܐ ܥܒܪܝ، ܨܠܘܬܐ ܨܠܝ، ܟܐ ܦܠܛܝ ܟܐ ܐܙܠܝ. ܗܝ. ܟܘܬ ܪܘܬܐ ܝܢܐ ܟܐ ܗܘܝ ܠܢ ܐܪܚܐ ܟܐ ܐܬܝ. ܓܘ ܟܐ ܥܒܪܝ ܨܠܝ ܟܐ ܐܙܠܝ. ܐܢܐ ܩܕܝܠ ܕܕܘ ܟܐ ܠܐܟܐ ܕܠܐ ܗܘܚ ܐܚܘܢܝ ܡܦܢܝ ܟܐ ܗܘܝ ܠܐܟܐ، ܡܫܐ ܩܕܝܠܐ ܐܬܝ. ܟܘܬ ܐܬܐ ܕܐܢܝ ܒܟܡܐ ܝܫ ܡܪܙܝ ܠܗ. ܐܗܐ ܥܘܡܪܐ ܕܡܪܝ ܝܘܚܢܢ ܐܝܬ ܠܗ ܫܗܪܐ، ܚܕ ܝܘܡܐ ܝܕܝܥܐ ܟܐ ܥܒܕܝ ܠܗ، ܟܐ ܥܒܕܝ ܗܘܘ ܠܗ ܝܢ ܠܐ؟ ܠܐ، ܠܐܟܐ ܓܘ ܕܐܗܐ ܡܬܐ ܠܐ ܕܒܩܝ ܗܘܘ ܠܗ. ܪܒܐ ܨܦܝܝ، ܐܕܝܐ ܒܬ ܐܙܠܚ ܡܢ ܩܘܪܒܐ، ܐܗܐ ܥܘܡܪܐ ܒܬ ܚܙܚ ܠܗ، ܥܒܪܚ ܓܘܗ، ܡܚܙܚ ܠܗ ܩܐ ܟܠ ܒܢܝ̈ ܐܘܡܬܢ ܩܕ ܝܢܐ ܐܕܝܐ ܒܚܙܝܐ ܩܬܝ ܘܩܬܘܟܘܢ. ܒܣܝܡܐ ܪܒܐ. ܐܡܪ ܠܢ ܡܢ ܩܕܡ ܕܐܗܐ ܥܘܡܪܐ ܒܢܝܬܘܢ ܗܘܐ ܠܗ ܒܕܐܗܐ ܦܨܠܐ، ܗܪ ܣܘܪܝܬܘܢ ܚܕ ܐܚܟܝ ܗܘܐ ܝܢ ܐܚܬܘܢ ܣܘܪܬܘܢ ܠܗ؟ ܠܐ، ܗܪ ܚܕ ܐܚܟܝ ܗܘܐ. ܚܕ ܐܚܟܝ ܣܘܪ. ܚܕ ܐܚܟܝ ܗܕܟܐ ܝܗܘܐ، ܓܢܕܐ ܗܕܟܐ ܝܗܘܐ. ܗܐ، ܐܝܢܐ ܠܐܟܐ ܪܒܐ ܦܚܬܐ ܝܠܗ. ܗܐ. ܒܚܫܒܐ ܝܘܢ ܚܡܫܐ ܘܐܫܬܐ ܐܢܫ̈ܐ ܒܘܫ ܙܘܕܐ ܠܐ ܡܨܝ ܩܪܩܙܝ ܠܐܟܐ. ܠܐܟܐ ܚܕ ܐܝܠܢܐ ܕChristmas ܗܘܐ ܠܝ ܐܝܬܢ. ܥܡܘܕܝ ܩܐ ܣܬܘܐ ܡܝ ܡܘܝܘ. Christmas، ܝܘܡܐ ܕ11 ܡܘܝܘ ܡܬܘ ܠܐܟܐ. ܐܬܠܢ ܚܕ fighting. ܬܢܝ ܐܬܐ ܠܗܘܢ ܐܗܐ ܩܝܕܐ ܣܘܪܐ ܠܐܟܐ، ܩܘܒܠ ܗܘܐ ܐܬܝ ܗܘܐ ܣܘܩܠ ܗܘܐ. ܬܠܬܐ ܒܢܬ̈ܐ ܡܘܝܘ. ܬܠܬܐ ܒܢܬ̈ܐ. ܣܘܩܠ ܠܗܘܢ. ܬܠܓܐ ܕܪܝܒܐ ܪܒܐ. ܪܒܐ ܬܠܓܐ ܐܝܬܠ. ܐܢܫ̈ܐ ܒܐܬܝܐ ܝܢܐ ܡܘܕܝ ܫܟܠ ܡܝܐ ܝܢܐ، ܡܘ ܒܥܒܕܐ ܝܢܐ؟ ܠܐ، ܗܝܟ ܡܢܕܝ ܠܐ ܝܢܐ ܡܝܐ ܠܐܟܐ. ܨܠܝ ܨܠܘܬܐ ܟܙܝ. ܟܙܝ. ܐܢܫ̈ܐ ܚܕ ܩܒܠܬܐ ܗܘܝ ܠܗ، ܡܘ ܒܬ ܐܡܪ؟ ܪܒܐ ܚܕ ܡܢܕܝ ܩܒܠܬܐ ܫܘܠ ܗܘܝ ܠܗ. ܐܝܬ ܐܢ ܡܬܘܢܐ ܕܐ ܙܡܝܐ ܠܗ ܡܦܠܘܚܐ ܠܗ ܩܐ ܥܘܡܪܐ. ܝܥܢܝ ܩܐ ܥܘܡܪܢ ܐܚܪܢܐ ܡܦܠܘܚܐ ܠܗ. ܐܚܢܢ ܓܢܢ ܐܝܕܐ ܠܐ ܝܬܘܢ ܣܢܝܩܐ ܓܢܘܟܘܢ، ܠܐ ܡܘܬܪܨܘܬܘܢ. ܐܝܢܐ ܐܗܐ ܓܢܗ ܟܐ ܦܠܚ ܩܐ ܥܘܡܪܢ ܪܒܐ. ܐܗܐ ܡܥܢܝܐ ܒܪܙܘܓܐ. ܒܪܙܘܓܐ، ܗܐ، ܗܠܒܬ. ܗܠܒܬ. ܐܗܐ ܚܫܐ ܕܗܘܐ ܓܘ ܪܒܢ ܗܘܪܡܙ ܛܘܪܐ ܙܐ ܚܝܫܐ ܬܡܐ. ܓܘ ܥܕܢܐ ܡܘܪܡܐ ܠܗܘܢ، ܣܝܡܢܬ ܥܒܝܕ ܠܗܘܢ ܐܪܘ، ܬܪܝ ܥܕܢܐ ܬܘܠܝܬܐ ܛܘܪܨ ܠܗܘܢ. ܐܕܝܐ ܚܕ ܥܕܢܐ ܥܘܡܪܐ ܟܘܟܐ ܐܝܬܢ ܓܘ ܥܕܢܐ ܬܠܝܚܐ ܝܠܗ. ܒܝܗܒܐ ܝܠܗ ܐܘܐ ܓܘ ܥܕܢܐ ܡܚܝ ܠܗ، ܚܕ ܥܕܢܐ ܬܪܥܐ ܡܬܩܬܘ. ܐܚܢܢ ܡܢ ܐܢܫ̈ܐ ܕܠܐ ܝܘܚ ܛܠܝܒܐ ܗܝܪܬܐ ܒܗܙܝܢܐ ܓܢܗ ܥܒܕ ܠܗ ܫܘܠܐ. ܒܙܘܙ̈ܐ ܕܓܢܗ. ܗܐ. ܐܠܗܐ ܝܗܒܠ ܠܘܟܘܢ ܒܘܫ ܙܘܕܐ، ܐܠܗܐ ܦܪܥ ܠܗ ܚܩܘܟܘܢ. ܗܢܐ ܣܢܝܩܐ ܡܢܕܝ ܗܘܐ ܟܐ ܟܥܒܕ، ܐܢ ܫܘܠܢ ܟܥܒܕ ܠܗ. ܠܐ، ܠܐ ܬܢܐ. ܟܐ ܚܕ ܐܢܫܐ ܬܢܐ، مثلا ܒܘܬ ܥܘܡܪܐ ܫܘܠܐ ܟܙܠ. ܠܐ، ܠܐ ܬܢܐ، ܒܪܝ ܠܐ ܡܕܪ ܩܬܗ. ܟܙܠ ܠܟܠ ܥܘܡܪܐ، ܟܘܬ ܬܢܐ، ܟܘܬ ܥܘܡܪܐ ܬܡܝܪ ܒܬܘܟ، ܡܢܕܝ ܒܬܘܟ ܟܙܠ. ܟܡܐ ܨܦܝܝ. ܐܝܬ ܠܗ ܒܢ ܦܠ ܓܢ ܟܠܒܠ ܠܗܘܢ ܟܙܠ. ܠܐ ܚܫܐ ܒܬ ܗܘܐ ܓܘ ܙܐ ܬܡܐ ܥܘܡܪܐ ܕܪܒܢ ܗܘܪܡܙ ܦܠܚ ܗܘܐ. ܬܟܠ ܬܡܐ ܘܕܝܐ، ܘܕܝܐ ܬܡܐ. ܐܝܬ ܠܘܟ ܫܟܠ ܡܢ ܬܡܐ ܓܪܝܫܐ ܕܝܗܒܬ ܚܫܐ؟ ܠܐ، ܓܪܝܫܐ ܒܥܝ ܬܥܙܒ ܠܕܢ. ܗܐ، ܟܡܐ ܨܦܝܝ ܗܘܚ ܗܘܐ ܬܡܐ. ܐܢܝ ܕܡܓܕ ܕܘܟܬܘܪ ܪܒܐ ܪܒܐ ܫܦܝܪܬܐ ܝܠܗ، ܪܒܐ ܪܒܐ ܬܡܝܙ. ܐܠܗܐ ܦܪܥ ܠܘܟܘܢ، ܐܝܟ ܠܒܘܟܘܢ، ܣܠܡܬܘܬܐ، ܚܝ̈ܐ ܝܪ̈ܝܟܐ ܩܬܘܟܘܢ، ܩܐ ܝܠܘܟܘܢ، ܩܕ ܐܢܝ ܫܘܠܢ̈ܐ ܫܦܝܪ̈ܐ ܥܒܝܕܐ ܝܬܘܢ. ܕܡܓܕ ܪܒܐ ܒܚܕܝܐ ܝܘܚ، ܐܢܐ ܗܪ ܠܐ ܝܘܢ ܒܚܫܒܐ ܓܘ ܚܕ ܕܘܟܬܐ ܙܥܘܪܬܐ ܐܬܚ، ܐܕܝܐ ܝܬܒܚ ܗܡܙܡܚ ܠܐ ܚܙܡܚ ܙܚ ܠܗ. ܐܗܐ ܘܕܐ ܒܝܬܐ ܝܠܗ ܘܒܝܬܘܟܘܢ ܐܢܝ ܘܪܕܐ ܘܦܩܚܐ، ܘܐܗܐ ܡܝܩܪܬܐ ܐܝܕܡܬܐ ܝܠܗ ܟܪܡܢ، ܐܝܕܡܬܐ ܝܠܗ ܟܪܡܢ ܡܢܗ ܗܡܙܡܝ ܝܘܚ. ܐܝ ܪܒܐ ܨܦܝܝ. ܗܡܫܐ ܗܘܝܬܘܢ ܚܕܝܐ، ܦܨܝܚܐ. ܡܛܝܬܘܢ ܥܠ ܢܝܬܐ ܕܠܒܘܟܘܢ. ܐܫܬܐ ܥܕܢܐ ܕܡܝܐ ܝܘܚ، ܐܪܒܥܐ ܠܐܟܐ ܝܘܚ، ܬܪܝ ܓܘ ܚܪܝܛܢܐ. ܡܢܝ ܝܢܐ ܓܘ ܒܕܪ ܡܢ ܐܝܪܢ ܬܪܝ ܡܢܗ؟ ܒܕܪ ܬܪܝ ܡܢܗ، ܚܕ ܡܢܗ ܓܘ ܐܠܡܢ ܝܠܗ، ܐܝܕܡܬܝ، ܫܡܝܪܢ ܝܠܗ ܫܡܗ، ܫܡܐ ܕܐܕܡܝ ܚܘܢܐ ܝܠܗ، ܘܕܝ ܓܘ ܢܘܬܬܐ 17 ܒܝܪܚܐ ܒܬ ܗܘܝ ܫܪ ܓܘܝܠܢ ܕܒܬ ܗܘܝ ܠܐܟܐ. ܗܝ ܟܛܢܐ ܚܘܢܐ، ܗܝ ܟܛܢܐ ܚܙܝܘܢ. ܚܕ ܡܢ ܕܐܟܝ ܒܘܠܒܘܠ ܝܠܗ ܓܘܝܠܢ، ܚܢܝ ܡܛܠܒܪܬ ܝܠܗ. ܗܝ، ܓܘ ܐܡܪܝܟܐ. ܗܝ ܪܒܐ ܨܦܝܝ. ܡܐܟܐ ܡܢ ܓܘ ܕܐܗܐ ܥܘܡܪܐ ܫܦܝܪܐ ܙܥܘܪܐ ܕܡܪܝ ܝܘܚܢܢ، ܫܕܘܪܐ ܝܘܚ ܫܠܡܐ، ܫܕܘܪܐ ܝܘܚ ܨܠܘܬܐ ܩܐ ܟܠ ܒܢܝ̈ ܐܘܡܬܢ، ܟܠ ܐܝܟܐ ܕܒܚܝܐ ܝܢܐ. ܐܠܗܐ ܕܪܐ ܫܝܢܐ ܘܫܠܡܐ، ܟܠ ܐܢܝ ܣܘܪ̈ܝܐ ܕܝܢ، ܐܬܘܪ̈ܝܐ ܕܝܢ، ܦܪܩܝ ܡܢ ܟܠ ܕܐܢܝ ܟܬܘܢܝܬ̈ܐ ܘܙܚܡܬ̈ܐ ܕܐܝܬܢ ܓܘ ܐܬܪ̈ܘܬܐ ܕܥܝܪܩ، ܣܘܪܝܐ ܘܕܘܟܢ̈ܐ ܐܚܪ̈ܢܐ. ܡܝܩܪܬܐ ܡܪܠܝܢ، ܐܚܬܘܢ ܗܘܝܬܘܢ ܒܣܝܡ̈ܐ ܐܬܐ ܠܢ ܠܐܟܐ. ܘܡܝܩܪܐ ܗܝܠܒܪܬ، ܐܢܬ ܗܘܝܬ ܒܣܝܡܐ ܩܐ ܕܐܗܐ ܫܘܠܐ ܫܦܝܪܐ ܕܥܒܝܕܘ ܝܘܬ. ܗܡܫܐ ܗܘܝܬ ܨܚ ܣܠܡܬ ܓܘ ܚܘܠܡܢܐ ܘܒܣܝܡܘܬܐ. ܘܝܠܘܟ ܢܘܓܝܘܟ ܓܫܩܝ ܥܠܘܟ. ܐܗܐ ܫܘܠܐ ܣܘܕܢܐ ܕܐܚܬܘܢ ܥܒܕܘܬܘܢ ܐܘܦ ܐܢܝ ܥܒܕܝ ܠܗ، ܫܒܩܚ ܠܘܟܘܢ ܒܫܝܢܐ. ܘܫܠܡܢ ܩܐ ܟܠ ܒܢܝ̈ ܣܛܠܘܒܐ، ܩܐ ܟܠ ܒܢܝ̈ ܐܘܡܬܢ ܟܠ ܟܠ. ܗܘܝܬ ܪܒܐ ܒܣܝܡܐ. ܡܝܩܪܬܐ ܡܪܠܝܢ، ܗܘܝܬܘܢ ܪܒܐ ܒܣܝܡܐ. ܫܒܩܚ ܠܘܟܘܢ ܒܫܝܢܐ، ܚܕܐ ܓܗܐ ܐܚܪܬܐ. ܗܘܝܬܘܢ ܪܒܐ ܒܣܝܡܐ. ܐܢ ܘܪܕܘܟܘܢ ܡܚܙܚ ܠܗܘܢ، ܫܒܩܚ ܒܫܝܢܐ ܩܐ ܟܠ ܒܢܝ̈ ܐܘܡܬܢ. ܐܢܝ ܡܫܗܕܝܢܐ. ܐܢܝ ܣܟܘܪ ܡܫܝܕܐ ܡܫܗܕܝܢܐ. ܟܡܐ ܕܘܟܬܐ ܝܠܗ ܠܐܟܐ ܡܝܩܪܬܐ ܡܪܠܝܢ؟ ܓܘ ܪܘܝܬܘ. 5000 ܡܬܪ̈ܐ. ܗܐ، 5000 ܡܬܪ̈ܐ ܝܠܗ. ܗܐ. ܡܘ ܙܪܝܥܝܬܘܢ ܠܐܟܐ؟ ܗܠܐ ܟܘܪܐ ܙܪܝܥܚ، ܟܢܕܘܪܐ ܙܪܝܥܚ، ܚܝܪܐ ܙܪܝܥܚ، ܒܝܒܪ، ܒܪܢܓܢ، ܟܪܬܘܦܐ، ܟܠ ܡܢܕܝ ܙܪܝܥܚ. ܟܘ ܡܬܢ ܙܪܝܥܚ. ܟܐ ܙܒܢܝܬܘܢ ܠܗ ܝܢ ܩܐ ܓܢܘܟܘܢ ܝܢܐ؟ ܩܐ ܓܢܢ ܝܢܐ. ܐܢ ܐܪܚܐ ܟܐܬܐ ܟܐܟܠܝ. ܩܐ ܚܙܡܢ̈ܐ ܕܟܐ ܝܗܒܝܬܘܢ ܐܚܟܝ ܩܐ ܚܙܡܢ̈ܐ ܕܟܐ ܝܗܒܚ. ܟܠܢ ܟܐܟܠܚ، ܚܙܡܢ̈ܐ ܟܠܢ ܟܐܟܠܚ ܡܘܝܕܐ. ܗܐ، ܒܣܝܡܐ ܪܒܐ. ܠܐ، ܩܐ ܙܒܢܬܐ ܠܐ ܙܒܢܚ. ܗܐ. ܐܝܢܐ ܩܡܘ ܗܢܐ ܟܪ ܐܢ ܗܘܝ ܠܢ ܒܬ ܙܒܢܚ. ܝܥܢܝ ܪܒܐ ܝܢܐ، ܪܒܐ ܙܪܝܥܝܬܘܢ، ܗܐ. ܪܒܐ ܙܪܝܥܚ. ܒܣ ܩܪܐ ܬܪܝ ܐܕܢ ܬܐ ܟܦܠܛܚ ܠܗܘܢ. ܐܕܢ ܬܐ ܚܕ ܟܐܘܝ ܚܕ 200 ܟܝܠܘ، 300 ܟܝܠܘ ܙܒܢܚ. ܗܐ، ܗܕܟܐ ܝܠܗ. ܐܢܝ ܚܙܝܐ ܠܝ، ܫܡܐ ܕܐܢܝ ܡܘܕܝ ܝܠܗ؟ ܐܢܝ ܐܠܘ ܝܢܐ، ܐܢܝ. ܐܠܘ ܝܢܐ ܐܢܝ، ܟܡܐ ܣܘܕܢ̈ܐ، ܟܡܐ ܪܢܓܐ، ܟܡܐ. ܐܫܬܐ ܢܘܒܪܢ ܡܘܝܬ ܠܗ ܒܚܬ. ܩܐ ܓܗܐ ܩܕܡܝܬܐ ܝܠܗ. ܫܢܬܐ ܬܠܬܐ ܝܠܗ ܒܚܬ ܙܪܝܘܚ. ܐܝܢܐ ܡܝܩܪܐ ܗܠܒܪܬ ܪܒܐ ܡܛܝ ܠܗ ܐܠܗ. ܚܙܝ ܕܐܟܝ ܒܚܬ ܡܘ ܡܛܝ ܠܗ. ܗܝ ܒܝܠܐ. ما شاء الله، ما شاء الله، ܐܢ ܬܠܘܝܐ. ܗܝ. ܒܘܬ ܗܕܟܐ. ܐܫܬܐ ܐܗܐ ܢܘܒܪܢ ܡܘܝܬ ܠܗ. ܐܘܦ ܗܘܐ ܠܗ ܫܒܬܝܐ ܡܘܚܙܝܐ ܠܗ. ܗܝ، ܫܒܬܝܐ ܕܘܠܗ ܠܐܟܐ. ܐܕܐ ܫܒܬܝ ܕܐܘܪܡܝ. ܫܠܡܐ ܠܘܟܘܢ. ܠܐ ܫܪܫܝܬܘܢ. ܟܝܦܘܟܘܢ. ܦܝܠܡܐ ܡܢ ܕܫ ܟܠ ܗܕܐ. ܡܚܠܝܬ ܥܠ ܙܠܠܝ ܠܐ. ܠܐ، ܠܐ ܡܚܙܚ ܠܘܟ. ܠܐ، ܡܘ ܒܬ ܚܙܝ ܠܝ ܒܘܫ ܨܦܝܝ. ܘܪܙܫܟܪܝ ܝܘܢ ܐܢܐ. ܐܢܬ ܫܡܟܝ ܡܘ ܝܠܗ؟ ܐܝܠܒܪܬ. ܐܝܠܒܪܬ. ܒܪܬ ܡܢܝ ܝܘܬ؟ ܒܪܬ ܢܝܢܘܣ؟ ܗܐ. ܗܐ. ܗܐ ܒܐ. ܗܐ. ܪܒܐ ܒܘܫ ܙܝܢܐ. ܗܐ. ܚܘ، ܗܩܕܘܢ ܚܘܚ ܚܘܠܘܢ. ܬܚܠܚ ܠܐ، ܒܣ. ܐܢܝ ܚܕ ܒܒܘ ܡܬܝ. ܙܝ ܦܪܝܫܐ ܚܕ. ܠܐ، ܠܐ، ܒܫ ܚܕܘܢ. ܠܐ، ܐܢܐ ܒܫ ܚܕܘܢ. ܒܒܐ، ܓܪܒܘܣ ܠܗ، ܒܒܐ. ܚܡܝܐ ܒܫܬܝܢܐ. ܙܪܙ. ܐܠܒܪܬ، ܐܢ ܟܠ ܓܢܟܝ ܚܪܣܬܐ ܝܘܬ؟ ܠܐ، ܠܐ. ܐܢܝ، ܗܕܟܐ ܒܚܪܙܐ ܝܘܬ ܓܘ ܕܐܢܝ ܩܘܬܝ̈ܐ. ܡܘ ܥܒܕܐ ܝܬܘܢ ܐܢܝ؟ ܐܢܝ ܙܒܘܢܐ ܝܘܚ، ܠܒܘܠܐ ܝܘܚ ܠܡܝܕܢ. ܗܐ؟ ܗܐ. ܐܢܝ ܙܒܘܢܐ ܝܘܚ. ܐܝܢܐ ܟܡܐ ܫܦܝܪ̈ܐ ܓܪܘܣܐ ܝܢܐ. ܗܐ. ܗܐ. ܝܥܢܝ ܚܘܬܐ ܘܦܬܐ ܡܚܘܝܕܐ ܠܢܐ؟ ܡܚܘܝܕܐ ܠܢܐ، ܗܐ. ܝܥܢܝ ܠܐ ܝܠܗ ܐܢܝ ܕܩܝܩܐ ܕܪܝܬܘܢ ܠܗ ܓܘܝܗܝ، ܠܐ ܝܕܥܝܬܘܢ ܠܗ ܫܘܠܐ. ܪܒܐ ܪܒܐ ܫܦܝܪ̈ܐ ܝܢܐ. ܗܐ. ܠܐ ܫܫܬ. ܐܢܬ ܫܡܘܟ ܡܘܕܝ ܝܠܗ؟ ܗܐ. ܫܡܘܟ ܡܘܕܝ ܝܠܗ؟ ܐܢܐ ܗܘܪܡܙ. ܗܘܪܡܙ. ܗܐ. ܗܕܟܐ. ܒܣܝܡܐ ܪܒܐ، ܐܢܬ ܣܝ ܒܪ ܫܘܠܘܟ ܦܘܠܚܢܘܟ، ܐܚܢܢ ܚܙܚ ܐܢܬ ܡܘ ܥܒܕܬ ܕܐܟܝ ܓܒܘܝܬ. ܐܬܚ ܒܬܪ ܒܪܘܟܘܢ. ܚܙܝܐ ܠܘܟܘܢ ܐܝܐ ܡܝܫܕܝܢ ܐܚܢܢ؟ ܚܙܝܐ ܠܢ ܐܠܗܐ ܕܪܐ ܒܘܪܟܬܐ ܓܘܗ. ܒܣܝܡܐ، ܡܪܣܝ. ܐܙܚ، ܐܙܚ، ܡܬܝ ܠܗ ܠܐܟܐ. ܝܘܢܢ ܓܘ ܬܡܐ، ܚܕ ܝܠܐ ܒܫܡܐ ܕܐܬܘܪ ܝܘܗܢܐ، ܓܘ ܗܘܠܢܕ ܟܐ ܗܘܐ. ܓܘ ܗܘܠܢܕ ܟܐ ܗܘܐ. ܗܐ. ܐܢ ܚܙܝ ܠܘܟ ܐܘܐ ܒܪܘܢ ܥܡܬܐ ܕܝܠܗ. ܐܚܪܢܐ ܐܢ ܬܠܝܦܘܢ ܝܗܒܬ ܪܒܐ ܒܬ ܬܠܝܦܘܢ ܒܝܬ ܐܝܬܠܢ. ܗܘ، ܬܠܝܦܘܢ ܫܡ. ܝܗܒܝܬܘܢ ܠܗ. ܐܢܐ ܒܬ ܗܙ. ܗܐ. ܒܒܘ، ܐܢܐ ܚܕ ܥܕܢܐ ܡܕܢܐ ܠܐ ܡܙܒܝܢܐ، ܗܐ. ܗܝܟ ܠܐ ܡܙܒܝܢܐ ܡܕܢܐ. ܠܐ. ܙܘܪܝܐ ܠܗ ܬܝܡܢܐ ܬܠܬ. ܐܢܐ ܬܠܬ. ܠܐ ܫܪܫܝܬ. ܫܡܐ ܕܝܟܝ ܡܘ ܝܠܗ؟ ܫܡܐ ܕܝܝ ܒܝܠܐ. ܒܝܠܐ. ܗܐ. ܒܝܠܐ، ܐܢܝ ܡܘ ܝܢܐ ܓܒܘܝܬ؟ ܐܢܝ ܗܠܘܝܐ ܝܢܐ. ܗܠܘܝܐ. ܗܐ، ܡܚܠܝܬ ܐܚܢܢ ܣܪܒܙܐ ܝܢܐ. ܠܐ ܐܚܪܢܐ، ܗܕܟ ܦܘܠܚܢܐ ܝܠܗ. ܐܚܢܢ ܗܡܫܐ ܐܬܚ. ܠܐ ܐܚܪܢܐ. ܐܚܬܘܢ ܓܘ ܕܐܗܐ ܦܪܝܘܬܐ ܝܬܘܢ ܓܘ ܕܐܗܐ ܠܐ. ܝܗܒܠܗ ܒܘܫ ܙܘܕܐ. ܡܪܣܝ، ܒܣܝܡܐ ܪܒܐ. ܐܕܝܐ ܐܚܢܢ ܙܐ ܗܝܪܚ ܠܘܟܘܢ ܚܕܟܐ. ܐܝܕܘܟܘܢ ܠܐ ܡܠܝ، ܡܪܣܝ. ܗܐ. ܠܐ، ܝܘܡܐ ܩܝܘܡܐ، ܗܝ ܒܪܐ. ܐܚܢܢ ܝܘܡܐ ܩܝܘܡܐ، ܫܦܕܪܚܘܢ ܕܐ ܫܦܪܘܢ ܕܐ. ܓܪܝܚܐ. ܓܪܝܚܐ. ܐܗܐ. ܐܢܕܐ ܠܒܠܢ ܐܪܒ، ܗܐ؟ ܠܒܠܢ ܐܪܒ. ܐܚܬܘܟܘܢ ܗܝ ܚܝܠܘܟܘܢ ܚܕ ܓܪܒܝ ܕܝ. ܐܚܢܢ ܠܐ. ܡܝܩܪܐ ܢܝܢܘܣ، ܡܪܘܟܘܢ ܐܢܝ ܗܘܠܘ ܠܒܘܠܐ ܝܢܐ ܥܝܪܩ. ܗܝ ܡܓܕ؟ ܪܒܐ ܝܡܝܫܬܐ ܠܒܠܢ ܐܢܝ ܝܢܐ، ܓܘ ܡܝܕܢ ܐܝܬ ܒܝܬܢܐ ܒܙܒܢܐ، ܛܠܡ ܚܢܐ ܒܫܢܐ ܩܪܐ. ܚܘܒ، ܐܗܐ ܝܡܝܫܬܐ ܡܘܕܝ ܒܚܙܝܐ ܝܘܬܘܢ؟ ܐܠܗܐ ܕܪ ܒܘܪܟܬܐ ܓܘܗ ܒܚܫܒܢ ܟܠܢܝ ܣܘܪܝܐ ܐܬܘܪܝܐ ܕܒܚܙܝܐ ܝܢܐ ܓܘ ܟܠ ܕܘܢܝܐ. ܚܕ ܐܚܟܝ ܚܕ ܒܚܫܐ ܫܦܝܪܬܐ ܐܠܗܐ ܕܪ ܒܘܫ ܙܘܕܐ ܒܘܪܟܬܐ ܓܘܗ، ܩܡ ܐܚܬܘܢ ܗܘܝܬܘܢ ܣܠܡܬ. ܥܡ ܟܠ ܒܢܝ̈ ܒܝܬܐ، ܓܢܘܟ، ܒܟܬܘܟ، ܘܒܪܬܘܟ ܘܝܢܐ ܝܬܝܒܐ ܬܡܐ، ܟܠ ܦܘܠܚܢܐ ܕܡܓܕ ܥܠܬܐ ܕܚܕܘܬܐ ܝܠܗ ܩܕ ܓܘ ܚܕܐ ܡܬܐ ܒܫܡܐ ܕܣܛܠܘܒܐ ܓܘ ܕܫܬܐ ܕܐܘܪܡܝ، ܗܕܟܐ ܒܢܝ̈ ܐܘܡܬܐ ܕܝܢ ܐܢܝ ܟܪܡܢ̈ܐ، ܡܘܠܟܢ̈ܐ ܟܠ ܚܘܡܝܐ ܝܢܐ. ܐܝܬ ܒܕܐܗܐ ܦܨܠܐ ܙܚܡܬ ܒܓܪܫܐ ܝܬܘܢ، ܕܡܓܕ ܟܐܒܘ ܩܬܘܟܘܢ ܩܐ ܕܐܢܝ ܫܘܠܢ̈ܐ ܫܦܝܪ̈ܐ ܕܥܒܕܝܬܘܢ. ܗܘܝܬܘܢ ܪܒܐ ܒܣܝܡܐ ܬܢܡܢܬܐ، ܚܘܠܨܐ. ܪܒܐ ܒܚܕܚ ܗܘ ܝܘܡܐ ܡܢܕܪܫ ܐܗܐ ܡܠܬܢ ܙܘܡܐ ܚܕ ܕܘܟܐ، ܡܢܕܪܫ ܗܘܝ ܠܗ ܒܚܣܢ̈ܐ، ܟܪܡܢ̈ܐ، ܐܢܐ ܐܪ̈ܥܢܐ ܐܢܣܝ ܫܩܠܝ ܠܗܘܢ ܡܢܕܪܫ، ܪܒܐ ܨܦܝܝ ܒܕܘܝܐ. ܐܗܐ ܠܐܟܐ ܕܝܢ ܟܪܡܐ ܕܥܢܒܐ، ܐܢܐ ܣܬܪܝ ܥܒܕ ܠܝ ܒܚܣܐ ܒܝܕ ܐܗܐ ܕܘܟܐ. ܗܐ. ܚܙܐ ܠܝ ܡܢ ܟܪܡܐ ܦܝܕܐ ܠܐ ܝܠܗ ܥܒܕܐ. ܗܐ. أصلاً ܚܪܙܘ ܠܐ ܝܠܗ ܡܡܛܘܝܐ. ܗܐ. ܥܢܒܐ. ܗܘܐ ܠܝ ܐܗܐ ܥܒܝܕܐ ܠܝ ܒܚܣܐ، ܚܕܟܐ ܝܠܗ ܟܪܡܐ ܚܘܡܝܚ ܬܡܐ. ܗܐ. ܪܒܐ ܨܦܝܝ ܛܝܢܐ ܝܢܐ، ܥܝܢܐ ܕܐܠܗܐ ܗܘܝܐ ܥܠܝܗܝ. ܒܣܝܡܐ ܡܪܣܝ. ܟܠ ܫܢܬܐ ܗܕܟܐ ܗܘܝܐ ܝܢܐ ܝܢ؟ ܟܠ ܫܢܬܐ ܐܢܐ ܗܕܟܐ ܝܢܐ، ما شاء الله. ܟܠ ܫܢܬܐ ܗܕܟܐ ܝܢܐ. ܟܠ ܫܢܬܐ ما شاء الله ܐܢܐ ܗܪ ܗܕܟܐ ܗܘܝܐ ܝܢܐ. ܗܕܟܐ ܝܢܐ. ܫܒܘܩ ܡܢ ܗܘܠܘܝܐ ܐܝܬܠܘܟܘܢ ܐܝܠܢ̈ܐ؟ ܚܕ ܐܝܬܠܢ، ܫܠܝܠܐ ܐܝܬܠܢ، ܗܠܐ ܠܐ ܝܢܐ ܡܛܝܐ. ܗܐ. ܐܗܐ ܐܝܠܢܐ ܫܠܝܠܐ ܝܠܗ. ܗܐ. ܗܠܐ ܠܐ ܝܢܐ ܡܛܝܐ ܐܗܐ. ܗܐ. ܘܐܢܝ ܙܐ ܪܒܐ ܒܣܝ، ܗܐ. ܐܢܝ ܫܠܝܠܐ ܝܢܐ، ܗܠܐ ܠܐ ܝܢܐ ܡܛܝܐ ܐܢܝ. ܗܐ. ܐܢܝ ܒܡܛܝ، ܢܝ؟ ܗܐ. ܩܘܝܐ ܝܢܐ. ܐܢܝ ܩܘܝܐ ܝܢܐ، ܝܥܢܝ ܪܒܐ ܩܘܝܐ ܝܢܐ. ܒܬܪ ܚܕ ܬܪܝ ܫܒ̈ܬܐ ܒܓܪܘܣܝ ܪܒܐ ܒܘܫ ܙܘܕܐ. ܗܐ. ܐܢܝ ܪܒܐ ܒܓܪܘܣܝ. ܗܐ، ܕܡܓܕ ܐܢܫ̈ܐ ܡܒܣܘܡܐ ܝܠܗ ܒܚܙܝܬܐ، ܗܐ، ܒܣܡܩܐ ܝܢܐ ܟܠܗ. ܗܐ. ܒܣܡܩܐ. ܐܢܝ، ܒܒܘ، ܕܐܟܝ ܚܢܐ ܡܛܝܢܐ ܒܣܝܡܐ ܗܐ. ܐܢܝ ܩܘܝܐ ܝܢܐ، ܐܢܝ ܒܣܝܡܐ. ܡܝܩܪܐ ܘܠܕܝܐ، ܦܩܕ ܕܐܢܝ ܟܘܚܢ. ܒܣܝܡܐ. ܐܠܗܐ ܡܙܠ. ܒܫܩܠܢ ܓܢܝ. ܐܗܐ، ܓܢܘܟ. ܓܢܘܟ ܫܩܠ. ܐܝܐ ܫܦܝܪܬܐ ܝܠܗ، ܡܢܕܝ. ܗܝ ܕܘܢ ܣܬܘܪ. ܒܢܝ̈ ܐܘܡܬܢ ܡܘܚܒ̈ܐ، ܗܘܝܬܘܢ ܒܣܝܡ̈ܐ ܩܕ ܫܡܥ ܠܘܟܘܢ ܐܠܢ ܓܘ ܡܬܚܐ ܕܐܢܝ 60، 70 ܕܩܝܩ̈ܐ. ܠܐܟܐ ܒܥܝܢ ܛܥܢܢ ܡܢܬܐ ܡܢ ܚܘܒܐ ܕܟܠ ܒܢܝ̈ ܡܬܐ ܕܣܛܠܘܒܐ، ܘܒܘܫ ܙܘܕܐ ܡܢ ܚܘܒܐ ܕܡܝܩܪܐ ܒܒܐ ܐܝܣܚܩ ܩܕ ܟܠ ܝܘܡܐ ܫܝܡܐ ܗܘܐ ܠܗ ܥܡܝ. ܠܐ ܒܗܝܪܬܐ ܕܡܝܩܪܐ ܒܒܐ، ܐܢܐ ܚܕ ܡܢܕܝ ܠܐ ܡܨܢ ܗܘܐ ܥܒܕܢ ܗܘܐ. ܚܘܒܢ ܘܐܝܩܪܢ ܩܐ ܟܠ ܒܢܝ̈ ܡܬܐ ܕܣܛܠܘܒܐ، ܫܠܡܢ ܩܐ ܟܠ ܒܢܝ̈ ܐܘܡܬܢ ܕܝܢܐ ܒܥܡܪܐ ܓܘ ܐܪܒܥ ܦܢܝ̈ܬܐ ܕܕܘܢܝܐ. ܦܘܫܘܢ ܒܫܝܢܐ، ܐܢܐ ܝܘܢ ܘܠܘܕܝܐ ܣܪܓܝܣ، ܡܢ ܕܦܐ ܕܗܓܝܢܐ ܐܬܘܪܝܐ ܡܢ ܡܬܐ ܕܣܛܠܘܒܐ ܓܘ ܕܫܬܐ ܕܐܘܪܡܝ. ܦܘܫܘܢ ܒܫܠܡܐ.